ມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຂໍຈະເລີນສຸກ ຈະເລີນພອນ ທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະຍັງພໍມີເວລາເນາະ ທີ່ຈະມາຮ່ວມກັນສົນທະນາປາໄສທຳມະ. ມາຊ້າໜ້ອຍໜຶ່ງນະ ມາຊ້າໜ້ອຍໜຶ່ງ ເນື່ອງຈາກວ່າເດີນທາງອອກຈາກວັດມາສະຖານທີ່ທີ່ຈະສອນອະພິທຳມັດທະສັງຄະຫະ ເສົາອາທິດຢູ່ທີ່ໃນເມືອງ ກໍເລີຍວ່າໄດ້ເດີນທາງ. ເພາະສະນັ້ນມາຮອດຊ້າໜ້ອຍໜຶ່ງເນາະ. ທ່ານໃດທີ່ເຂົ້າມາແລ້ວ ຊ່ອຍຄອມເມັນມາໃຫ້ແດ່ເດີວ່າສັນຍານໃຊ້ໄດ້ບໍ່? ແລ້ວກະສຽງຊັດເຈນດີບໍ່? ກະຄອມເມັນເຂົ້າມາເບິ່ງ. ພະອາຈານຊາເອກ ອະມະຕະເນາະ ກາບສາທຸພະອາຈານຂ້ານ້ອຍ ສາທຸ ສາທຸ. ທະນາຍສຸກ ປາກເຊ ຈະເລີນພອນ ອະນຸໂມທະນາບຸນ. ແມ່ອອກພຽນ ແກ້ວມະນີ ສາທຸເດີ. ທ້າວນາຂັນອາສາ ຈະເລີນພອນ ສາທຸ. ໝົດທຸກຄົນທຸກທ່ານທີ່ເຂົ້າມາແລ້ວເນາະ ກະຫວັງວ່າສຽງໜ້າຈະພໍໄດ້ຍິນເນາະ. ທ່ານໃດມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາໄດ້ເນາະ. ຢ່າລືມເດີ ເຂົ້າມາແລ້ວກະຊ່ອຍແຊໄປເປັນທຳມະທານໃຫ້ຫຼາຍຄົນໄດ້ມີໂອກາດເຂົ້າມາຮ່ວມກັນສົນທະນາປາໄສທຳມະ ສອບຖາມບັນຫາຕ່າງໆໃນທຳມະວິໄນເນາະ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ສຽງພາບຊັດເຈນດີເດີຂ້ານ້ອຍ ຈະເລີນພອນ ສາທຸເດີ. ໂຕພອດ ຍາດຕິທຳທາງສະຫວັນນະເຂດເນາະ. ແກ້ວສັນບະ ໂກສັນບະ ຂໍອະໄພ ນ້ອມນະມັດສະການຂ້ານ້ອຍ ສາທຸເດີ ອະນຸໂມທະນາບຸນນຳ. ກະລໍຖ້າເວລາອີກຈັກໜ້ອຍເນາະ ຕອນນີ້ກະຜ່ານມາແລ້ວ 2 ນາທີ 3 ນາທີ. ນາງໄລບອຍ ແມ່ກິ່ງ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ. ມຸມບະ ມຸມ ພິມມະສອນ ຂໍນ້ອມນະມັດສະການພະອາຈານ ສາທຸ ສາທຸ. ດີໂດ ໄຊຍະບັນ ສາທຸເດີ. ນາງນະຈະ ອຸດອນທານີ ນະມັດສະການພະອາຈານເຈົ້າຂ້າ ຈະເລີນພອນ ສາທຸ. ຂໍໃຫ້ມີຄວາມສຸກຄວາມຈະເລີນກັນທຸກທ່ານເນາະ. ຕອນນີ້ກໍໃກ້ຈະໄດ້ເວລາເນາະ ລໍຖ້າເວລາອີກຈັກໜ້ອຍໜຶ່ງ. ແກ້ວມະນີພອນ ຍາດຕິທຳທາງທ່າແຂກເນາະ ຍາດຕິທຳທາງທ່າແຂກ ແກ້ວມະນີພອນ ແມ່ແກ້ວເພິ່ນ. ຕອນນີ້ກໍຍາດຕິທຳເຂົ້າມາແລ້ວ 50 ກວ່າທ່ານ. ຜູ້ໃດມີຄຳຖາມກໍຄອມເມັນເຂົ້າມາໄດ້ເນາະ ຜູ້ໃດຖາມມາກ່ອນກໍຈະຕອບໃຫ້ກ່ອນ. ຢ່າລືມເດີ ເຂົ້າມາແລ້ວກໍແຊໄປເປັນທຳມະທານ. ຈະເລີນພອນ ແມ່ແກ່ນຈັນ. ກາບນະມັດສະການພະອາຈານ ສຽງແຈ້ງດີ ສາທຸ. ພອກຈັນ ສາທຸເດີ ອະນຸໂມທະນາບຸນນຳ. ທອນເພຍສາຂາ ສາທຸ ສາທຸ. ແມ່ອອກນິງ ສາທຸເດີ. ຈູດີ ເມກອັບ ຕອນນີ້ຂ້ານ້ອຍຕິດຊີຣີເລື່ອງ 10 ຊາດຂອງພະພຸດທະເຈົ້າ ຟັງຕິດຕໍ່ກັນມື້ລະ 4 ຊົ່ວໂມງ. ດີແລ້ວ ດີແລ້ວ ອະນຸໂມທະນາບຸນນຳ. ແຕ່ວ່າຢາກຈະແນະນຳໜ້ອຍໜຶ່ງເນາະ ເລື່ອງຂອງຊີຣີພະສາສະດາໂລກນີ້ນະ ມີຫຼາຍຢ່າງທີ່ບໍ່ສອດຄ່ອງກັບພະໄຕປິດົກແທ້ໆນະ. ອາດຕະມາກະເຄີຍຟັງຫຼາຍຕອນ ແຕ່ບໍ່ໄດ້ຟັງຈົບຈັກເທື່ອດອກ. ກໍເຫັນຫຼາຍຕອນທີ່ຟັງແລ້ວບໍ່ສອດຄ່ອງກັບພະໄຕປິດົກ ກໍຄືເຮົາຮູ້ນັ້ນແຫຼະວ່າເປັນໜັງເນາະ ດຶງຈິດດຶງໃຈຄົນໃຫ້ຟັງໃຫ້ສົນໃຈ. ສະນັ້ນກໍບໍ່ໄດ້ໝາຍຄວາມວ່າສິ່ງທີ່ເຂົາສະແດງອອກມາຕາມ ໜັງນັ້ນຈະເປັນເລື່ອງທີ່ສອດຄ່ອງກັບພະໄຕປິດົກ ກັບຄວາມຈິງຫັ້ນນະ. ກະຟັງຖືວ່າດີເນາະ ເຮັດໃຫ້ມີສັດທາ ເຮັດໃຫ້ມີສັດທາ ແຕ່ວ່າກະຕ້ອງເວົ້າຕາມຄວາມເປັນຈິງວ່າບໍ່ໄດ້ສອດຄ່ອງກັບພະໄຕປິດົກທັງໝົດ ໜັງເລື່ອງມະຫາສາສະດາໂລກນີ້ນະ. ແຕ່ວ່າໜ້າຟັງເດ້ ອາດຕະມາວ່າຟັງແລ້ວເປັນສິ່ງທີ່ດີແຫຼະ ຟັງແລ້ວເປັນສິ່ງທີ່ດີ ແຕ່ກໍຢ່າໄດ້ເຊື່ອທັງໝົດເນາະ. ຂວັນໃຈ ຈັນດີ ກາບນະມັດສະການພະອາຈານ ສາທຸ. ທິດແດງ ນ້ອມກາບນະມັດສະການພະອາຈານ ຂ້ານ້ອຍ ພາບແລະສຽງຊັດເຈນ ສາທຸ. ຂໍໂອກາດພະອາຈານອະທິບາຍໃນຫົວຂໍ້ທຳທີ່ວ່າ ຈະເລີນພາວະນາ. ເອ ມັນເລື່ອນໄວເນາະ ມັນເລື່ອນໄວ ອາຈານອ່ານນຳບໍ່ທັນ. ອະທິບາຍຫົວຂໍ້ທຳວ່າ ຈະເລີນພາວະນາເພື່ອໃຫ້ເກີດປັນຍາ ແດ່ຂ້ານ້ອຍ ແດ່ຂ້ານ້ອຍ ສາທຸ ສາທຸ. ຈະເລີນພາວະນາເພື່ອໃຫ້ເກີດປັນຍາ. ພາວະນານີ້ມີຢູ່ສອງຢ່າງເດີ້ ພາວະນາມີຢູ່ສອງຢ່າງ. ໃນຄຳພີເພິ່ນອະທິບາຍໄວ້ແບບນີ້ວ່າ ພາວະນາສອງປະການເນາະ ສອງປະການນັ້ນຄືຫຍັງ? ສະມະຖະພາວະນາ ແລະ ວິປັດສະນາພາວະນາ ຫຼືເພິ່ນເອີ້ນອີກຊື່ໜຶ່ງວ່າ ສະມະຖະກຳມະຖານ ວິປັດສະນາກຳມະຖານເນາະ. ສະມະຖະກຳມະຖານ ຫຼື ສະມະຖະພາວະນານີ້ນະ ເປັນການເຮັດໃຈໃຫ້ສະຫງົບ ເຮັດກິເລດໃຫ້ສະຫງົບ ເອີ້ນວ່າສະມາທິນັ້ນເອງເນາະ. ການຈະເລີນສະມາທິນັ້ນແຫຼະ ຊື່ວ່າສະມະຖະພາວະນາ. ເຮັດສະມາທິທີ່ຍັງບໍ່ເກີດໃຫ້ມັນເກີດ. ບຸກຄົນໃດສະມາທິດີຢູ່ແລ້ວ ເຮັດໃຫ້ມັນຈະເລີນຍິ່ງໆຂຶ້ນໄປ ເພິ່ນເລີຍເອີ້ນວ່າພາວະນາປະເພດສະມະຖະນະ ເພາະວ່າສະມະຖະນີ້ແປວ່າຄວາມສະຫງົບ. ວິປັດສະນາບາດນີ້ ຄຳວ່າວິປັດສະນາກໍຄືເຫັນແຈ້ງເນາະ ເຫັນແຈ້ງ. ເຫັນແຈ້ງນີ້ເຫັນແຈ້ງແນວໃດ? ເຫັນແຈ້ງສະພາບທຳຕາມຄວາມເປັນຈິງ. ຄວາມເປັນຈິງຂອງສະພາບທຳກໍຄືຮູບ ແລະ ນາມ. ທຸກສິ່ງທຸກຢ່າງໃນໂລກນີ້ມີແຄ່ຮູບ ແລະ ນາມ, ຮ່າງກາຍ ແລະ ຈິດໃຈ ມີສະພາບຢູ່ແບບນີ້, ມີແຕ່ຮູບກັບນາມ, ຮ່າງກາຍ ແລະ ຈິດໃຈ. ຟັງທັນບໍ່ບຸເນາະ? ໜ້າຈະທັນເນາະ. ມີຢູ່ສອງສະພາບ, ຮ່າງກາຍ ແລະ ຈິດໃຈ. ຄັນຕາບໃດກໍຕາມທີ່ພວກເຮົາຍັງບໍ່ສາມາດເຫັນເປັນຮູບເປັນນາມໄດ້, ປັນຍາມັນຍັງບໍ່ເກີດ. ປັນຍາມັນບໍ່ເກີດຂຶ້ນນະ. ມື້ໃດກໍຕາມເຮົາເຫັນມັນວ່າເປັນພຽງຮູບ ເປັນພຽງນາມ, ບໍ່ແມ່ນສັດ, ບໍ່ແມ່ນບຸກຄົນ, ບໍ່ແມ່ນໂຕຕົນ, ບໍ່ແມ່ນເຮົາ, ບໍ່ແມ່ນເຂົາ, ບໍ່ແມ່ນວັດຖຸສິ່ງຂອງ, ເປັນພຽງທຳມະຊາດທີ່ເອີ້ນວ່າຮູບ ແລະ ນາມ, ຮ່າງກາຍ ແລະ ຈິດໃຈເທົ່ານັ້ນ. ແລະກໍເຫັນຄວາມເກີດຄວາມດັບຂອງມັນ ທີ່ເພິ່ນເອີ້ນວ່າບໍ່ທ່ຽງ, ມີຄວາມເກີດ, ມີຄວາມປ່ຽນແປງ, ມີຄວາມແຕກດັບ, ເອີ້ນວ່າບໍ່ທ່ຽງ, ເປັນທຸກ, ເປັນອະນັດຕານັ້ນແຫຼະ. ແບບນັ້ນເອີ້ນວ່າວິປັດສະນາປັນຍາ. ປັນຍາຍັງບໍ່ຄັນມີ ເຮັດໃຫ້ມັນມີ, ປັນຍາທີ່ມັນມີຢູ່ແລ້ວ ເຮັດໃຫ້ມັນຍິ່ງໆຂຶ້ນໄປ, ເອີ້ນວ່າວິປັດສະນາພາວະນາເນາະ. ສະນັ້ນ ພາວະນາເພື່ອສະມາທິ ເພື່ອຄວາມສະຫງົບກໍມີ, ພາວະນາເພື່ອຄວາມຮູ້ແຈ້ງ ເພື່ອປັນຍາກໍມີ, ແຕກຕ່າງກັນນະ. ເພິ່ນເລີຍເອີ້ນພາວະນາເພື່ອປັນຍານີ້ວ່າສະຕິປັດຖານ. ຍາດໂຍມກໍຄົງຈະເຄີຍໄດ້ຍິນກັນດີ, ສະຕິປັດຖານ. ສະຕິປັດຖານກໍຄືທີ່ຕັ້ງເກີດຂຶ້ນຂອງສະຕິ ອັນປະກອບດ້ວຍປັນຍາເນາະ. ເວລາເພິ່ນເວົ້າກໍບອກວ່າ ອາຕາປີ ສຳປະຊາໂນ ສະຕິມາ ວິນະຍະໂລເກ ອະພິດຊາໂທມະນັດສັງ. ບຸກຄົນມີຄວາມພຽນ, ມີສຳປະຊັນຍະ, ມີສະຕິ ພິຈາລະນາເຫັນກາຍໃນກາຍແດ່, ເຫັນເວທະນາໃນເວທະນາແດ່, ເຫັນຈິດໃນຈິດແດ່, ເຫັນທຳໃນທຳແດ່, ຍ່ອມກຳຈັດອະພິດຊາ ຄືຄວາມໂລບ, ໂທມະນັດ ຄືຄວາມໂກດໃນໂລກເສຍໃຫ້ພິນາດໄດ້. ແບບນີ້ເອີ້ນວ່າການຈະເລີນປັນຍາເນາະ, ສອງຢ່າງນີ້. ແຕ່ວ່າສະມະຖະທີ່ເປັນປັດໄຈແກ່ປັນຍາມີບໍ່? ມີເນາະ. ພະພຸດທະເຈົ້າສັນລະເສີນເດ້. ພະອົງຕັດວ່າ ພິກຂຸທັງຫຼາຍ, ທ່ານທັງຫຼາຍຈົ່ງຈະເລີນສະມາທິເຖີດ. ເພາະສະມາທິອັນບຸກຄົນຈະເລີນແລ້ວ, ຈິດໃຈຕັ້ງໝັ້ນແລ້ວ, ຍ່ອມເຫັນແຈ້ງຕາມຄວາມເປັນຈິງ. ຄວາມເປັນຈິງຄືຫຍັງລະ? ຄວາມເປັນຈິງຄືທຸກ, ເຫດເກີດທຸກ, ເຫດດັບທຸກ ແລະ ທາງໄປສູ່ຄວາມດັບທຸກນັ້ນ. ແບບນີ້ເນາະ ນີ້. ສະນັ້ນສະມາທິກໍເປັນປັດໄຈໃຫ້ເກີດປັນຍາ. ຜູ້ໃດມີສະມາທິດີ ປັນຍາເກີດຂຶ້ນໄດ້ງ່າຍ. ຫຼາຍໆຄົນກໍເລີຍມັກຈະເລີນສະມາທິກ່ອນ. ແມ້ແຕ່ພະສຳມາສຳພຸດທະເຈົ້າກໍສອນໃຫ້ຈະເລີນສະມາທິກ່ອນ ຈຶ່ງຈະເລີນວິປັດສະນາໃນພາຍຫຼັງ. ເປັນຫຍັງຈຶ່ງຕ້ອງເຮັດແບບນັ້ນລະ? ເພາະວ່າສະມາທິທີ່ບຸກຄົນຈະເລີນດີແລ້ວນະ ຈະເປັນປັດໄຈໃຫ້ປັນຍາເກີດໄດ້ງ່າຍເນາະ. ດັ່ງເຊັ່ນທີ່ພະພຸດທະເຈົ້າຕັດໄວ້ວ່າ ຄວາມເປັນຜູ້ມີສີນ ເປັນເຫດໃຫ້ບໍ່ວິປະຕິສານ ບໍ່ເດືອດເນື້ອຮ້ອນໃຈ. ຄວາມບໍ່ວິປະຕິສານເປັນເຫດໃຫ້ເກີດປາໂມດ ຄວາມແຊ່ມຊື່ນໃຈ. ປາໂມດເປັນເຫດໃຫ້ເກີດປີຕິ, ປີຕິກໍຄືຄວາມອີ່ມເອີບໃຈເນາະ. ປີຕິເປັນເຫດໃຫ້ເກີດປັດສັດທິ, ກາຍກໍສະຫງົບ, ຮູບກາຍກໍສະຫງົບ, ນາມກາຍກໍສະຫງົບ. ປັດສັດທິເປັນປັດໄຈໃຫ້ເກີດສຸກ. ເມື່ອປັດສັດທິມີຄວາມສະຫງົບລົງ, ສຸກກໍເກີດຂຶ້ນ. ສຸກເປັນປັດໄຈແກ່ສະມາທິ. ເມື່ອມີສຸກ, ສະມາທິກໍເກີດຂຶ້ນ, ຈິດກໍຕັ້ງໝັ້ນເນາະ. ສະມາທິນັ້ນແຫຼະເປັນປັດໄຈແກ່ຍະຖາພູຕະຍານ, ປັນຍາຮູ້ແຈ້ງຕາມຄວາມເປັນຈິງ. ສະນັ້ນ ສີນກໍເປັນສິ່ງທີ່ສຳຄັນນະ, ສະມາທິກໍເປັນສິ່ງທີ່ສຳຄັນ. ປັນຍາຈັ່ງຄ່ອຍເກີດຂຶ້ນໄດ້ໂດຍອາໄສສະມາທິ, ສະມາທິກໍອາໄສສີນອີກເທື່ອໜຶ່ງ. ອັນນີ້ຕອບໃຫ້ຕົວພອດແບບນີ້ເດີ, ແຕ່ວ່າມັນບໍ່ເຫັນຄຳຕອບທີ່ຍາດໂຍມຄອມເມັນເຂົ້າມານັ້ນ, ຕ້ອງຂໍອະໄພນຳ. ນິມິດແມ່ນບໍ່? ພະອາຈານ, ຂ້ານ້ອຍຂໍຖາມແດ່, ເວລາທີ່ຈະໃສ່ບາດເປັນຫຍັງຕ້ອງຖອດເກີບເດ້ຂ້ານ້ອຍ? ເພິ່ນຖາມວ່າ ເວລາຈະໃສ່ບາດເປັນຫຍັງຈຶ່ງຕ້ອງຖອດເກີບເນາະ? ເປັນທຳນຽມ ເປັນທຳນຽມ. ອາດຕະມາເຄີຍໄດ້ຍິນຫຼາຍຄົນມັກເວົ້າແບບນີ້ວ່າ ບໍ່ຕ້ອງຖອດເກີບດອກໃສ່ບາດຫັ້ນນະ, ພະພຸດທະເຈົ້າບໍ່ໄດ້ສອນໃຫ້ຖອດເກີບໃສ່ບາດ. ເຂົາເຈົ້າກໍເວົ້າມີມູນມີຄວາມຈິງຢູ່ເດ້. ແຕ່ວ່າເນາະ ການທຳຄວາມເຄົາລົບຕໍ່ສະມະນະພາມນີ້ນະ ມັນມີຂໍ້ປະພຶດຂໍ້ປະຕິບັດຢ່າງດີເດ້, ມີຂໍ້ປະພຶດປະຕິບັດຢ່າງດີເນາະ. ພະສຳມາສຳພຸດທະເຈົ້າຕັດສັບປຸລິສະທານ, ທານຂອງສັດບຸລຸດເອົາໄວ້. ພະອົງບອກວ່າ ພິກຂຸທັງຫຼາຍ, ສັບປຸລິສະທານຫ້າປະການນີ້, ຫ້າປະການເປັນຈັ່ງໃດ? ພິກຂຸທັງຫຼາຍ, ສັດບຸລຸດໃຫ້ທານດ້ວຍຄວາມເຄົາລົບ, ໃຫ້ທານດ້ວຍຄວາມອ່ອນນ້ອມ, ໃຫ້ທານດ້ວຍມືຕົນເອງ, ໃຫ້ທານບໍ່ເໝືອນຈະຖິ້ມຈະເສຍ ແລະ ຮູ້ເຫດຮູ້ຜົນແລ້ວຈຶ່ງໃຫ້ທານ. ພິກຂຸທັງຫຼາຍ, ສັບປຸລິສະທານຫ້າປະການນີ້ແຫຼະ. ພະພຸດທະເຈົ້າບອກວ່າ ສັດບຸລຸດນັກປາດບັນດິດນີ້ ເວລາໃຫ້ທານໃຫ້ດ້ວຍຄວາມເຄົາລົບ, ໃຫ້ດ້ວຍຄວາມອ່ອນນ້ອມ, ໃຫ້ດ້ວຍມືຕົນເອງ, ບໍ່ເອົາຂອງຖິ້ມຂອງເສຍໄປໃຫ້ ແລະ ຮູ້ເຫດຮູ້ຜົນວ່າໃຫ້ທານເປັນປັດໄຈແກ່ຫຍັງນະ. ທີນີ້ສອງໂຕແລກນີ້ນະ ພະພຸດທະເຈົ້າບອກວ່າ ສັດບຸລຸດຜູ້ມີປັນຍາ ເວລາໃຫ້ ໃຫ້ດ້ວຍຄວາມເຄົາລົບ, ໃຫ້ດ້ວຍຄວາມອ່ອນນ້ອມ. ການສະແດງຄວາມເຄົາລົບ, ສະແດງຄວາມອ່ອນນ້ອມນີ້ນະ ເຮັດແນວໃດແດ່ນະ? ເພິ່ນບອກວ່າ ມີໝວກໃຫ້ຖອດໝວກ, ມີຄັນຮົມໃຫ້ລົດຄັນຮົມ, ເອົາຜ້າປົກຫົວໃຫ້ຖອດອອກ, ມີເກີບໃຫ້ຖອດເກີບ, ຢູ່ສູງກວ່າໃຫ້ລົດລົງຢູ່ບ່ອນສະເໝີ ຫຼື ຕ່ຳກວ່າ. ໄອ້ແບບນີ້ເປັນຕົ້ນນີ້ນະ ເອີ້ນວ່າການສະແດງຄວາມເຄົາລົບ. ໂດຍສະເພາະຂໍ້ຖອດເກີບນີ້ເນາະ, ອັນນີ້ຂໍເວົ້າເພີ່ມເຕີມໜ້ອຍໜຶ່ງ. ໂດຍສະເພາະຂໍ້ຖອດເກີບນີ້ນະ, ຂໍ້ຖອດເກີບນີ້ເນາະ, ແມ້ແຕ່ພະສົງອົງຄະເຈົ້ານຳກັນເດີ, ອັນນີ້ເດີ ຊິເວົ້າໃຫ້ຟັງເນາະ. ແມ້ແຕ່ພະສົງອົງຄະເຈົ້ານຳກັນ, ພະສົງອົງຄະເຈົ້ານຳກັນນີ້ນະ, ຖ້າຫາກວ່າອາຈານຖອດເກີບຍ່າງຢູ່, ລູກສິດ ບໍ່ຖອດເກີບເປັນອາບັດ. ລູກສິດບໍ່ຖອດເກີບກໍເປັນອາບັດໄດ້. ຫຼື ພິກຂຸຜູ້ລຸ້ນລາວຄາວດຽວກັບອາຈານຂອງຕົນ. ພິກຂຸຜູ້ລຸ້ນລາວຄາວດຽວກັບອາຈານຂອງຕົນ ບໍ່ໃສ່ເກີບ. ຫາກວ່າພິກຂຸອົງໃດໃສ່ເກີບ, ອົງນັ້ນເປັນອາບັດທຸກກົດເນາະ. ນີ້ເຫັນບໍ່ນີ້ ເພິ່ນເຫັນຄວາມສຳຄັນຂອງມັນສ່ຳໃດນະ. ຂໍເວົ້າເລື່ອງລາວໜຶ່ງໃຫ້ຟັງ. ມີເລື່ອງລາວໜຶ່ງເຄີຍເກີດຂຶ້ນເນາະ ສະໄໝພຸດທະການ, ສະໄໝພຸດທະການ. ພະພຸດທະເຈົ້າເລົ່າເລື່ອງລາວໃຫ້ກັບພິກຂຸທັງຫຼາຍຟັງວ່າ, ພິກຂຸທັງຫຼາຍ, ເລື່ອງເຄີຍມີມາແລ້ວ. ສະໄໝໜຶ່ງ ເວປະຈິດຕິອະສູນ ເທວະດາຈຳພວກໜຶ່ງທີ່ນັບເນື່ອງໃນອະສູນ, ເພິ່ນເອີ້ນວ່າອະສຸລະ, ອະສຸລະຜູ້ບໍ່ອາດຫານເນາະ, ມີຫົວໜ້າຄືເວປະຈິດຕິ. ພະພຸດທະເຈົ້າໄດ້ບອກວ່າ ສະໄໝໜຶ່ງເວປະຈິດຕິອະສູນເຂົ້າໄປເຝົ້າລືສີທັງຫຼາຍ, ເຂົ້າໄປປະຕູດ້ານໜ້າເນາະ, ໃສ່ເກີບເຂົ້າໄປ, ຖືພະຂັນເຂົ້າໄປ, ຖືດາບ ຖືພະຂັນເຂົ້າໄປ, ໃຫ້ຄົນກັ້ງສັດກັ້ງຄັນຮົ່ມເຂົ້າໄປ, ໃສ່ອຸນຫິດສະ ຄືສວມມົງກຸດເຂົ້າໄປ, ໄປຢືນດ້ານໜ້າເນາະ ຂອງລືສີ ຂອງສະມະນະທັງຫຼາຍ. ພະພຸດທະເຈົ້າບອກເວປະຈິດຕິອະສູນນີ້ໄປຫາພະສະມະນະນີ້ ເປັນແບບນີ້ ເພິ່ນວ່າ, ພິກຂຸທັງຫຼາຍ, ເລື່ອງເຄີຍມີມາແລ້ວເຊັ່ນດຽວກັນ. ສະໄໝໜຶ່ງ ທ້າວສັກກະເທວະລາດຜູ້ເປັນຈອມເທບ ຄືພະຍາອິນ ເຂົ້າໄປເຝົ້າລືສີຜູ້ມີສິນທັງຫຼາຍ. ເຂົາບໍ່ເຂົ້າໄປປະຕູທະວານໜ້າ, ຖອດສະຫຼອງພະບາດ ຄືຖອດເກີບເຂົ້າໄປເນາະ, ຈື່ເດີ, ຖອດເກີບເຂົ້າໄປ, ລົດຄັນຮົ່ມເຂົ້າໄປ, ມີຄັນຮົ່ມກໍເອົາຄັນຮົ່ມອອກ, ວາງພະແສງຂັນ, ວາງພະຂັນຄືວາງດາບເນາະ ແລະ ຖອດອຸນຫິດສະ, ຖອດມົງກຸດເຂົ້າໄປ, ບໍ່ຢືນດ້ານໜ້າເກີນໄປ, ບໍ່ຢືນຢູ່ດ້ານຫຼັງ, ບໍ່ຢືນຢູ່ຫົວລົມ, ຢືນອຽງໆໜ້ອຍໜຶ່ງຕໍ່ໜ້າຂອງລືສີເຫຼົ່ານັ້ນ. ພິກຂຸທັງຫຼາຍ, ລືສີເຫຼົ່ານັ້ນກ່າວວ່າ, ມະຫາບໍພິດ ຜູ້ເປັນໃຫຍ່ກວ່າເທບທັງຫຼາຍ, ກິ່ນໂຕຂອງພວກອາດຕະມາ ຜູ້ບຳເພັນພຽນພົດມາດົນເປັນກິ່ນເໝັນ, ພະອົງບໍ່ຕ້ອງເຂົ້າມາໃກ້. ທ້າວສັກກະເທວະລາດກ່າວວ່າ, ຂ້າແຕ່ທ່ານລືສີຜູ້ມີສິນທັງຫຼາຍ, ກິ່ນຂອງພວກທ່ານຫອມຫຼາຍຂະໜາດ, ກິ່ນຂອງພວກທ່ານຫອມຫຼາຍ. ພວກຂ້ານ້ອຍມາໃນສະຖານທີ່ນີ້ກໍຍ້ອນກິ່ນຂອງພວກທ່ານນີ້ແຫຼະ. ກິ່ນຫຍັງລະ? ກິ່ນສິນ. ນີ້ ເຮົາຟັງເລື່ອງລາວນີ້ແລ້ວ ສັງເກດເຫັນວ່າຈັ່ງໃດ? ອະສູນນີ້ຄືບໍ່ເຄົາລົບຕໍ່ຜູ້ມີສິນ. ພວກອະສູນນີ້ນະ ໄປຫາຜູ້ມີສິນໃສ່ເກີບເຂົ້າໄປເລີຍ, ໃຫ້ກັ້ງຄັນຮົ່ມກັ້ງສັດເຂົ້າໄປ, ຖືດາບເຂົ້າໄປນຳ, ສວມມົງກຸດເຂົ້າໄປນຳ. ນີ້ເອີ້ນວ່າບໍ່ເຄົາລົບ, ບໍ່ເຄົາລົບຕໍ່ຜູ້ມີສິນ. ແຕ່ທ້າວສັກກະເທວະລາດນີ້ລະ ຖອດເກີບ, ຂະໜາດພະຍາອິນເດ້ ຜູ້ເປັນຈອມຂອງເທບ ຖອດເກີບເຂົ້າໄປ, ຖອດມົງກຸດ, ໃຫ້ລົດຄັນຮົ່ມ, ວາງພະແສງຂັນ, ວາງດາບຖິ້ມໄວ້. ນີ້ເອີ້ນວ່າສະແດງຄວາມເຄົາລົບ. ສະນັ້ນ ທຳນຽມຂອງຄົນລາວ ຜູ້ສຶກສາທຳມະ, ຜູ້ມີຈິດໃຈອ່ອນໂຍນນີ້ນະ, ເຂົາເຈົ້າກໍເລີຍຖອດເກີບ, ຖອດໝວກ, ຄັນມີຄັນຮົ່ມກໍວາງຄັນຮົ່ມເວລາໃສ່ບາດພະເຈົ້າພະສົງ, ເພາະສະແດງຄວາມເຄົາລົບຕໍ່ຜູ້ຮັບທານຂອງຕົນ. ຢູ່ສູງກວ່າກໍຫຼຸດລົງມາຢູ່ບ່ອນຕ່ຳກວ່າ. ບາງຄົນນີ້ນັ່ງຕະໝອບຕອບຂາລົງຊ້ຳ. ນີ້ເອີ້ນວ່າສະແດງຄວາມເຄົາລົບຕໍ່ຜູ້ຮັບທານ. ສະນັ້ນ ທານທີ່ບຸກຄົນໃຫ້ດ້ວຍຄວາມເຄົາລົບເປັນແບບນີ້. ການຖວາຍທານເປັນຫຍັງຈຶ່ງຖອດໝວກ, ເປັນຫຍັງຈຶ່ງປົດເກີບ? ກໍຕອບວ່າ ເພາະເປັນການສະແດງຄວາມເຄົາລົບຕໍ່ຜູ້ຮັບທານຂອງເຮົານັ້ນແຫຼະເນາະ. ຫວັງວ່າຈະພໍເຂົ້າໃຈນະ. ແມ່ສົມພອນ ມີໄຄສຸກ ຂໍອະນຸໂມທະນາບຸນນຳພະອາຈານ. ຂ້ານ້ອຍຕິດຕາມຟັງທຳມະຂອງພະອາຈານແລ້ວມີຄວາມສະບາຍຈິດໃຈຂ້ານ້ອຍ. ສາທຸເດີ. ວຽງໄຊ ກາບສາທຸ ສາທຸ ຈາກສະຫວັນນະເຂດ ນະຄອນໄກສອນ ສາທຸ. ບົວລຳວະ ບຸນລ້ຳເນາະ ບຸນລ້ຳ ຂໍຖາມພະອາຈານແດ່ ໃນເມື່ອເຮົາບວດເປັນສົງແລ້ວ ຄົນຖວາຍເງິນຮັບໄດ້ບໍ່ ແລະ ໃຊ້ຈ່າຍໄດ້ບໍ່? ໂອ້ ຳຖາມນີ້ອີກແລ້ວເນາະ. ຖາມຄຳຖາມນີ້ຕອນໃດ ອາດຕະມາຕອບໄປກໍບໍ່ຖືກໃຈຄູບາອາຈານຕອນນັ້ນ ແລະກໍບໍ່ຖືກໃຈຍາດໂຍມບາງຄົນພ້ອມ. ພໍ່ແມ່ອອກມີຄວາມເຫັນວ່າຈັ່ງໃດ? ໃຫ້ອາດຕະມາຕອບບໍ່? ຕອບຕາມທຳຕາມວິໄນຊະເນາະ. ກໍຂໍອະໄພເດີຄູບາອາຈານ ຫຼືວ່າຍາດໂຍມທ່ານໃດກໍຕາມ ກໍຈະເວົ້າຕາມທຳຕາມວິໄນ, ສ່ວນຜູ້ໃດຜູ້ໜຶ່ງຈະເຮັດໄດ້ຫຼືບໍ່ໄດ້ກໍຕາມແຕ່. ເພິ່ນບອກວ່າເຮົາບວດເປັນພະສົງອົງຄະເຈົ້າແລ້ວ ໂຍມຖວາຍເງິນ ຮັບໄດ້ບໍ່ ແລະ ໃຊ້ຈ່າຍໄດ້ບໍ່? ກໍຂໍເວົ້າເລື່ອງລາວໃຫ້ຟັງກ່ອນ. ໃນສະໄໝພຸດທະການມີພະອົງໜຶ່ງ ເພິ່ນຊື່ວ່າພະອຸປະນັນທະສາກະຍະບຸດ. ພະອຸປະນັນທະສາກະຍະບຸດນີ້ເປັນພະນັກເທດ ເປັນທຳມະກະທຶກ ເທດມ່ວນຫຼາຍ. ໄປເທດບ່ອນໃດ ໂອ້ຍ ຍາດໂຍມຕ້ອງໄດ້ຖວາຍທານແກ່ເພິ່ນ, ປະວາລະນາຕົນເອງເປັນໂຍມອຸປະຖາກ. ກໍປາກົດວ່າສະໄໝນັ້ນມີໂຍມຄົນໜຶ່ງປະວາລະນາລາວໄວ້ວ່າຂໍເປັນໂຍມອຸປະຖາກເນາະ. ມື້ໜຶ່ງ ຫຼັງຈາກທີ່ລາວຕື່ນເຊົ້າຂຶ້ນມາກໍອອກໄປບິນທະບາດ. ອຸບາສົກຄົນໜຶ່ງຜູ້ເປັນໂຍມອຸປະຖາກຂອງລາວກໍເລີຍມາເວົ້າກັບລາວວ່າ ທ່ານອາຈານ, ຂ້ານ້ອຍນີ້ໄດ້ຊື້ຊີ້ນໄວ້ແບ່ງເປັນສອງສ່ວນ, ສ່ວນໜຶ່ງຕຽມຖວາຍໃຫ້ທ່ານພະອາຈານ, ອີກສ່ວນໜຶ່ງໄດ້ແຕ່ງຢູ່ຄົວກິນແລ້ວ. ແຕ່ປາກົດວ່າເດັກນ້ອຍຜູ້ເປັນລູກຂອງຂ້ານ້ອຍນີ້ນະ ໄຫ້ກິນຊີ້ນນັ້ນ, ຂ້ານ້ອຍກໍເລີຍໃຫ້ຊີ້ນນັ້ນແກ່ລູກຂອງຂ້ານ້ອຍແລ້ວ, ເລີຍຕັ້ງໃຈວ່າຈະເອົາເງິນ 1 ກະຫາປະນະນີ້ໄປຊື້ຊີ້ນມາຖວາຍທ່ານອາຈານ. ທ່ານອຸປະນັນທະສາກະຍະບຸດກໍເລີຍບອກວ່າ ທ່ານພະອຸປະນັນທະສາກະຍະບຸດກໍເລີຍບອກວ່າ ອຸບາສົກ, ເຈົ້າບໍ່ຕ້ອງໄປຊື້ດອກ, ເອົາເງິນມາຖວາຍຂ້ອຍ, ດຽວຂ້ອຍຈະໄປຊື້ເອງ. ເພິ່ນກໍບອກຈັ່ງຊີ້ເລີຍ. ອຸບາສົກຄົນນັ້ນກໍເລີຍຖວາຍເງິນແກ່ທ່ານພະອຸປະນັນທະສາກະຍະບຸດ. ພໍຖວາຍເງິນແລ້ວຕຳໜິພ້ອມ. ເປັນຫຍັງສະມະນະເຊື້ອສາຍສາກະຍະບຸດ ລູກສິດຂອງພະສຳມາສຳພຸດທະເຈົ້ານີ້ນະ ຈຶ່ງຮັບເງິນຮັບທອງເໝືອນກັບຄະລືຫັດຜູ້ບໍລິໂພກກາມະຄຸນນີ້? ເປັນຫຍັງຄືເຮັດຄືຄາລະວາດຍາດໂຍມແທ້? ເພິ່ນວ່າ. ໄອ້ຄົນທີ່ຖວາຍນະຕຳໜິພ້ອມ. ພິກຂຸທັງຫຼາຍໄດ້ຍິນອຸບາສົກຕຳໜິພະອຸປະນັນທະສາກະຍະບຸດ ກໍໄປແຈ້ງເລື່ອງນັ້ນແກ່ພະສຳມາສຳພຸດທະເຈົ້າ. ພະສຳມາສຳພຸດທະເຈົ້າກໍເລີຍຮັບສັ່ງໃຫ້ປະຊຸມສົງ, ເອີ້ນພະອຸປະນັນທະມາຖາມວ່າ ອຸປະນັນທະ ໄດ້ຍິນວ່າເຈົ້າຮັບເງິນຈິງຫຼືບໍ່? ວ່າຊັ້ນ. ໂດຍ ຂ້ານ້ອຍຮັບເງິນແທ້. ພະພຸດທະເຈົ້າໄດ້ຕຳໜິວ່າ ໂມຄະບຸລຸດ, ບຸລຸດຜູ້ເຫຼວເປົ່າ, ການກະທຳຂອງເຈົ້ານັ້ນບໍ່ເໝາະ, ບໍ່ສົມ, ບໍ່ຄວນ, ບໍ່ແມ່ນກິດຂອງສະມະນະ, ໃຊ້ບໍ່ໄດ້, ບໍ່ຄວນກະທຳ. ເປັນຫຍັງເຈົ້າຈຶ່ງຮັບເງິນທອງເໝືອນຄະລືຫັດຜູ້ຢູ່ຄອງເຮືອນລະ? ອຸປະນັນທະ, ການກະທຳຂອງເຈົ້ານັ້ນບໍ່ເປັນໄປເພື່ອຄວາມເຫຼື້ອມໃສຂອງຄົນທີ່ຍັງບໍ່ເຫຼື້ອມໃສ ຫຼື ເພື່ອຄວາມເຫຼື້ອມໃສຍິ່ງຂຶ້ນຂອງຊຸມຊົນທີ່ເຫຼື້ອມໃສແລ້ວເລີຍ, ແຕ່ວ່າການກະທຳຂອງເຈົ້ານັ້ນກັບບໍ່ເປັນໄປເພື່ອຄວາມເຫຼື້ອມໃສຂອງຄົນທີ່ຍັງບໍ່ເຫຼື້ອມໃສ ແລະ ເພື່ອຄວາມເປັນຢ່າງອື່ນຂອງບຸກຄົນຜູ້ເຫຼື້ອມໃສແລ້ວ. ຄົນທີ່ບໍ່ເຫຼື້ອມໃສເຂົາກໍຈະບໍ່ເຫຼື້ອມໃສ, ຄົນທີ່ເຫຼື້ອມໃສແລ້ວເຂົາກໍຈະເມີນໜ້າໜີ ວ່າຊັ້ນ. ພະອົງກໍເລີຍຕັດວ່າ ເຮົາຈະອາໄສອຳນາດປະໂຫຍດ 10 ປະການ ແລ້ວບັນຍັດສິກຂາບົດແກ່ພວກທ່ານທັງຫຼາຍ. ພິກຂຸທັງຫຼາຍ, ທ່ານທັງຫຼາຍຈົ່ງຍົກສິກຂາບົດນີ້ຂຶ້ນສະແດງວ່າດັ່ງນີ້: ໂຍ ປະນະ ພິກຂຸ ຊາຕະຮູປະລະຊະຕັງ ອຸກຄັນເຫຍະວາ ອຸກຄັນຫາເປຍະວາ ອຸປະນິກຂິຕັງວາ ສາທິເຍຍະ ນິດສັກກິຍັງ ປາຈິດຕິຍັງ. ພິກຂຸໃດຮັບເງິນດ້ວຍຕົນເອງກໍຕາມ, ໃຫ້ຄົນອື່ນຮັບເງິນແທນກໍຕາມ, ຍິນດີເງິນທອງທີ່ເຂົາເກັບໄວ້ໃຫ້ກໍຕາມ, ເປັນອາບັດປາຈິດຕີທີ່ຕ້ອງສະຫຼະເງິນທອງນັ້ນຖິ້ມ, ຈຶ່ງສາມາດສະແດງອາບັດໄດ້. ນະ ພະພຸດທະເຈົ້າຕັດໄວ້ແບບນີ້. ພະອົງບອກວ່າ ຫາກຜູ້ໃດຮັບເງິນດ້ວຍຕົນເອງ, ໃຫ້ຄົນອື່ນຮັບເງິນໃຫ້ ແລະ ຍິນດີເງິນທອງທີ່ເຂົາເກັບໄວ້ໃຫ້, ຈະຕ້ອງສະຫຼະເງິນນັ້ນຖິ້ມ, ຈຶ່ງສະແດງອາບັດປາຈິດຕີໄດ້. ຄຳວ່າຮັບເອງ ຮັບແນວໃດລະ? ເຂົາເອົາເງິນມາຖວາຍບໍ່ປະຕິເສດ ເອີ້ນວ່າຮັບເອງ. ຈະຈັບ ຫຼື ບໍ່ຈັບກໍຕາມ ເອີ້ນວ່າຮັບເງິນເອງ. ຖ້າຫາກບອກວ່າເອົາໄປໃຫ້ຄົນນັ້ນ ເອົາໄປໃຫ້ຄົນນີ້ ຄົນນັ້ນຮັບແທນ ຄົນນີ້ຮັບແທນ ອັນນີ້ເອີ້ນວ່າໃຫ້ຄົນອື່ນຮັບໃຫ້. ສ່ວນເຂົາບອກວ່າ ຂ້ານ້ອຍຈະເກັບເງິນໄວ້ໃຫ້ທ່ານອາຈານເດີ້ ບໍ່ປະຕິເສດ ນີ້ເອີ້ນວ່າຍິນດີເງິນທອງທີ່ເຂົາເກັບໄວ້ໃຫ້. ຈະແບບໃດກໍຕາມ ສາມຢ່າງນີ້ເປັນອາບັດນິດສັກກິຍະປາຈິດຕີ ເປັນປາຈິດຕີທີ່ຕ້ອງສະຫຼະເງິນທອງຖິ້ມແລ້ວຈຶ່ງສະແດງອາບັດຕົກນະ ເນາະ. ອັນນີ້ເວົ້າໃຫ້ຟັງແບບນີ້ກ່ອນ ແລະ ມີສິກຂາບົດຕໍ່ໄປວ່າ ໂຍ ປະນະ ພິກຂຸ ນານັບປະກາລະກັງ ຮູປິຍະສັງໂວຫາຣັງ ສະມາປັດເຊຍະ ນິດສັກກິຍັງ ປາຈິດຕິຍັງ. ພິກຂຸໃດສຳເລັດການຊື້ຂາຍແລກປ່ຽນດ້ວຍເງິນທອງ ເປັນອາບັດນິດສັກກິຍະປາຈິດຕີ. ເອົາເງິນໄປຊື້ຂອງເຂົາມາກໍບໍ່ໄດ້ ເອົາຂອງໄປຂາຍເອົາເງິນເຂົາກໍບໍ່ໄດ້ ເປັນອາບັດນິດສັກກິຍະປາຈິດຕີ. ສະຫຼຸບງ່າຍໆກໍຄືວ່າ ພະບໍ່ຄວນຮັບເງິນ ບໍ່ຄວນຊື້ຂາຍດ້ວຍເງິນທອງ. ສາມະເນນກໍເຊັ່ນດຽວກັນເນາະ. ທີນີ້ເຮັດຈັ່ງໃດລະ ພະຈຶ່ງຈະສາມາດບໍລິໂພກກັບປິຍະພັນທີ່ສົມຄວນຈາກເງິນທອງ? ພະຜູ້ມີພະພາກເຈົ້າຕັດໄວ້ແບບນີ້ວ່າ ມີຢູ່ເດີ້ ພິກຂຸທັງຫຼາຍ, ບຸກຄົນຜູ້ມີສັດທາເຫຼື້ອມໃສ ນຳເງິນນັ້ນໄປໄວ້ໃນມືຂອງໄວຍາວັດຈະກອນຂອງກັບປິຍະກາລົກ. ເຮົາອະນຸຍາດຂອງທີ່ເກີດຂຶ້ນຈາກເງິນນັ້ນໄດ້, ແຕ່ເຮົາບໍ່ອະນຸຍາດໃຫ້ຍິນດີເງິນແລະທອງເດ້. ບຸກຄົນໃດກໍຕາມຕ້ອງການຫຍ້າ, ຕ້ອງການເກືອ, ຕ້ອງການອີ່ຫຍັງກໍຕາມ ໃຫ້ສະແຫວງຫາສິ່ງນັ້ນ, ແຕ່ເຮົາບໍ່ເຄີຍກ່າວໂດຍປະການທັງປວງວ່າ ພິກຂຸຕ້ອງການເງິນ ໃຫ້ສະແຫວງຫາເງິນເດີ້, ເຮົາບໍ່ເຄີຍກ່າວ. ນີ້ພະພຸດທະເຈົ້າຕັດໄວ້ແບບນີ້. ເພາະສະນັ້ນເນາະ ວິທີການໜຶ່ງທີ່ພະນີ້ນະຈະສາມາດບໍລິໂພກຂອງທີ່ເກີດຂຶ້ນຈາກເງິນໄດ້ກໍຄື ຍາດໂຍມບໍ່ຕ້ອງຖວາຍເງິນ, ແຕ່ໃຫ້ເອົາເງິນຂອງຕົນເອງນັ້ນ ໄປວາງໄວ້ໃນມືໄວຍາວັດຈະກອນຄົນໃດຄົນໜຶ່ງທີ່ສາມາດຊ່ອຍເຫຼືອເພິ່ນໄດ້, ແລ້ວບອກແຈ້ງກັບເພິ່ນວ່າ ທ່ານອາຈານ, ຂ້ານ້ອຍນຳເງິນ 100,000 ກີບບໍ 1 ລ້ານກີບບໍ ໄປວາງໄວ້ນຳທ້າວ ກໍ ຫຼື ນາງ ຂໍ ແລ້ວ. ຫາກທ່ານອາຈານຕ້ອງການຂອງທີ່ສົມຄວນອັນໃດ, ບໍ່ວ່າຈະເປັນຈີວອນ, ບິນທະບາດ, ເສນາສະນະ ເປັນຕົ້ນ, ໃຫ້ອາຈານໄປບອກແກ່ທ້າວ ກໍ ຫຼື ນາງ ຂໍ ນັ້ນເດີ້, ເຂົາຈະຈັດຫາມາຖວາຍ. ແບບນີ້ພະສາມາດຂໍຂອງໄດ້, ແຕ່ຈະໄປສັ່ງໃຫ້ເຂົາຊື້ນີ້ໃຫ້ແດ່ ຊື້ນັ້ນໃຫ້ແດ່ ບໍ່ສົມຄວນ. ຂອງທີ່ໄດ້ມາກະເປັນໂທດອີກ, ເປັນອາບັດໃນການໄປຈັກແຈງເງິນເຂົາ, ຂອງທີ່ໄດ້ມາກະບໍລິໂພກບໍ່ໄດ້ ເປັນອາບັດອີກນະ. ຖາມວ່າມັນຕ່າງກັນແນວໃດອາຈານ? ລະຫວ່າງເຂົາເອົາເງິນໄປໄວ້ໃນມືໄວຍາວັດຈະກອນ ກັບໃຫ້ຄົນອື່ນຮັບແທນ ມັນຕ່າງກັນບໍ່ອາຈານ? ຕອບວ່າຕ່າງ. ຫາກເຂົາຖວາຍເຮົາ, ເຮົາລະໃຫ້ຄົນອື່ນຮັບແທນ, ອັນນີ້ເປັນການຮັບເງິນ. ແຕ່ເຂົາເອົາເງິນເຂົາໄປວາງໄວ້ໃນມືໄວຍາວັດຈະກອນ ແລ້ວມາບອກເຮົາວ່າ ອາຈານຕ້ອງການສິ່ງໃດໃຫ້ບອກກັບໄວຍາວັດຈະກອນຜູ້ນັ້ນ. ເຂົາບໍ່ໄດ້ຖວາຍເງິນເຮົາ, ເງິນນັ້ນຍັງເປັນເງິນຂອງໂຍມຢູ່. ໂຍມແຄ່ອະນຸຍາດວ່າ ອາຈານຢາກໄດ້ຈີວອນບິນທະບາດ, ຕ້ອງການສິ່ງໜຶ່ງສິ່ງໃດ ໃຫ້ບອກກັບໄວຍາວັດຈະກອນຄົນຊື່ນີ້ເດີ້ຂ້ານ້ອຍ. ເທົ່ານັ້ນ, ເງິນນັ້ນເປັນເງິນຂອງໂຍມຄືເກົ່າ, ບໍ່ແມ່ນເງິນຂອງພະ, ເພາະບໍ່ມີການຖວາຍເນາະ. ໃຫ້ແຍກໃຫ້ກັນໃຫ້ຂາດເດີ້, ລະຫວ່າງໃຫ້ເຂົາຮັບເງິນແທນ ກັບເງິນຂອງເຂົາເອງເຂົາໄປວາງໄວ້, ອະນຸຍາດໃຫ້ພະຂໍສິ່ງທີ່ສົມຄວນ, ບໍ່ໃຫ້ຂໍເງິນເນາະ. ອັນນີ້ຕອບໃຫ້ແບບນີ້. ຂໍອະໄພນຳ, ສິກຂາບົດນີ້ນີ້ເວົ້າຍາກສະໄໝປັດຈຸບັນນີ້ເນາະ. ຫຼາຍໆຄົນກໍປະພຶດໄດ້, ຫຼາຍໆຄົນກໍປະພຶດບໍ່ໄດ້. ຄັນເວົ້າໄປກະຊິກະທົບກະທັ່ງຈິດໃຈກັນ, ແຕ່ກະຂໍອະໄພເນາະ ທີ່ຕ້ອງເວົ້າຕາມທຳຕາມວິໄນ. ຜູ້ໃດປະພຶດໄດ້ກະສາທຸການນຳ, ຜູ້ໃດຍັງປະພຶດບໍ່ໄດ້ກະຄ່ອຍປັບປຸງແກ້ໄຂປ່ຽນແປງໄປຕາມສົມຄວນນະ. ບໍ່ຖືກໃຈທ່ານຜູ້ໃດກໍຕ້ອງຂໍອະໄພເດີ້. ມາອີກບາດໜຶ່ງເນາະ. ຫອມ ຄຳວິໄລ ສາທຸ. ນ້ອມນະມັດສະການພະອາຈານ, ຂ້ານ້ອຍຟັງອາຈານບັນຍາຍທຳແລ້ວ ຊີວິດມີສະຕິຫຼາຍ, ສາທຸເດີ້. ຮຸ້ງ ລໍຄຳໄຊ ນ້ອມກາບນະມັດສະການພະອາຈານ, ສາທຸ. ນິດສອນ ນ້ອມກາບນະມັດສະການພະອາຈານ, ຟັງຈາກບ້ານວັດນາກ ສຽງຊັດເຈນດີ, ອະນຸໂມທະນາບຸນເດີ້. ອາດຕະມາບໍ່ເຫັນຂໍ້ຄວາມຂອງຍາດໂຍມ, ອາດຕະມາຕ້ອງຂໍອະໄພນຳເດີ້ ເພາະວ່າມັນເລື່ອນໄວໂພດເນາະ. ບົວທອງ ສຸວັນນະກຸມມານ, ອາຈານ, ຂ້ານ້ອຍຂໍແຊເປັນທຳມະທານແລ້ວ ຂ້ານ້ອຍຖາມແດ່ ອະລິຍະສັດສີ່ມີຫຍັງແດ່? ຂໍອະນຸເຄາະຕອບໃຫ້ຂ້ານ້ອຍເຂົ້າໃຈແດ່ ສາທຸ. ເພິ່ນຖາມວ່າອະລິຍະສັດສີ່ມີຫຍັງແດ່ນໍ? ອະລິຍະສັດສີ່ມີສີ່ຢ່າງເນາະ. ທຸກຂະສັດຈະ, ສະມຸໄທຍະສັດຈະ, ນິໂລທະສັດຈະ, ນິໂລທະຄາມິນີປະຕິປະທາອະລິຍະສັດຈະ. ເວົ້າໃຫ້ເຂົ້າໃຈສັ້ນໆກວ່າຫັ້ນອີກກໍຄື ທຸກ, ເຫດເກີດທຸກ, ເຫດດັບທຸກ ແລະ ທາງໄປສູ່ຄວາມດັບທຸກ ມີຢູ່ສີ່ຢ່າງນະ. ເປັນຫຍັງຈຶ່ງເອີ້ນມັນວ່າອະລິຍະ? ອະລິຍະແປວ່າປະເສີດ. ເປັນຫຍັງຈຶ່ງເອີ້ນມັນວ່າອະລິຍະ? ເພາະວ່າຜູ້ໃດຮູ້ເຫັນຕາມຄວາມເປັນຈິງແລ້ວ ຈະເຮັດບຸກຄົນນັ້ນໃຫ້ກາຍເປັນພະອະລິຍະເຈົ້າຜູ້ປະເສີດ. ຫຼືອີກຄວາມໝາຍໜຶ່ງວ່າ ເພາະວ່າຍານປັນຍາອັນປະເສີດໄປຮູ້ສີ່ຢ່າງນີ້ຕາມຄວາມເປັນຈິງ. ແມ່ນຍານປັນຍາຜູ້ໃດລະໄປຮູ້ອະລິຍະສັດສີ່ນີ້ຕາມຄວາມເປັນຈິງຄົນແລກເລີຍ? ຍານປັນຍາຂອງພະຜູ້ມີພະພາກເຈົ້ານະ. ຊັ້ນເນາະ ຂໍອະໄພ, ທຸກ, ເຫດເກີດທຸກ, ເຫດດັບທຸກ ແລະ ທາງດັບທຸກ ເອີ້ນວ່າອະລິຍະສັດສີ່. ທຸກຄືຫຍັງລະ? ທຸກນີ້ ຮ່າງກາຍຈິດໃຈນີ້ເອີ້ນວ່າທຸກ. ທຸກບໍ່ໄດ້ຢູ່ບ່ອນອື່ນ, ທຸກຢູ່ທີ່ຮ່າງກາຍນີ້, ຢູ່ຈິດໃຈນີ້. ທຸກເກີດຂຶ້ນທາງກາຍແດ່, ເກີດຂຶ້ນທາງໃຈແດ່, ແບບນີ້ເນາະ. ແມ່ນຫຍັງເປັນເຫດເກີດຂຶ້ນຂອງຮ່າງກາຍ ແລະ ຈິດໃຈນີ້? ຕັນຫາ. ຕັນຫານັ້ນແຫຼະເປັນເຫດເກີດຂຶ້ນຂອງຮ່າງກາຍນີ້, ຂອງຈິດໃຈນີ້, ຄວາມຢາກນັ້ນເອງ. ຄວາມຢາກເຫັນຮູບ, ຢາກຟັງສຽງ, ຢາກດົມກິ່ນ, ຢາກຊິມລົດຊາດ, ຢາກໄດ້ສຳຜັດ, ກໍເປັນເຫດສ້າງຕາ, ຫູ, ດັງ, ລີ້ນ, ກາຍ, ໃຈຂຶ້ນມາໃຫ້ເຮົາ. ເມື່ອມີການສ້າງຕາ, ຫູ, ດັງ, ລີ້ນ, ກາຍ, ໃຈຂຶ້ນມາ, ຕາ, ຫູ, ດັງ, ລີ້ນ, ກາຍກໍເປັນຮູບ, ໃຈກໍເປັນນາມ, ເປັນປັດໄຈໃຫ້ພວກເຮົາມີຮ່າງກາຍ, ມີຈິດໃຈ ທີ່ເອີ້ນວ່າທຸກນີ້ເນາະ, ທີ່ເອີ້ນວ່າທຸກນີ້. ໜ້າຈະພໍເຂົ້າໃຈເນາະ. ຕັນຫານັ້ນແຫຼະຈຶ່ງຊື່ວ່າສະມຸໄທ, ເຫດເກີດຂຶ້ນຂອງທຸກ. ສ່ວນນິໂລດ, ນິໂລດເປັນໂຕມາດັບຕັນຫາເນາະ, ມາດັບຕັນຫາ ເລີຍເອີ້ນວ່ານິໂລທະ. ໂລທະຕົວນີ້ແປວ່າຄຸກ, ແປວ່າຄຸກເນາະ. ຄຸກແປວ່າແນວໃດລະ? ຄຸກນີ້ ຄວາມໝາຍຂອງຄຸກ ເປັນບ່ອນກັກຂັງໜ່ວງໜ່ຽວສັດທັງຫຼາຍໃຫ້ວົນວຽນໃນຄວາມເກີດແກ່ເຈັບຕາຍ, ເກີດແກ່ເຈັບຕາຍ, ທຸກໂສກ, ຮ້ອງໄຫ້ເສຍໃຈ, ພິໄລລຳພັນນີ້. ນີ້ເອີ້ນວ່າໂລທະ. ນິ ແປວ່າອອກ ຫຼື ດັບເນາະ, ອອກຈາກຄຸກຂັງເຮົານີ້ ຫຼື ທຸກທີ່ຂັງເຮົານີ້ ເອີ້ນວ່ານິໂລທະ, ແປວ່າຄວາມດັບນະ. ອັນນີ້ເອີ້ນວ່າຄວາມດັບທຸກ. ໄດ້ແກ່ຫຍັງ? ໄດ້ແກ່ນິບພານ. ນິບພານນີ້ມັນມາດັບຕັນຫາ ແລະ ບໍ່ກໍ່ຂັນຫ້າໃໝ່, ເລີຍເອີ້ນວ່າມັນດັບຂັນຫ້າໃໝ່, ເອີ້ນວ່າດັບທຸກ. ສ່ວນອຸບາຍໃນການເຂົ້າເຖິງນິໂລດນັ້ນ ເອີ້ນວ່ານິໂລທະຄາມິນີປະຕິປະທາ, ຂໍ້ດຳເນີນໄປສູ່ຄວາມດັບທຸກ ຫຼື ອອກຈາກຄຸກ. ແມ່ນຫຍັງລະ? ອະລິຍະມັກອັນປະກອບດ້ວຍອົງແປດເນາະ. ເມື່ອກີ້ນີ້ມີຜູ້ຖາມມາພ້ອມວ່າ ອະລິຍະອັນປະກອບດ້ວຍອົງແປດນີ້ຄືແນວໃດ? ອະລິຍະອັນປະກອບດ້ວຍອົງແປດຄື ສຳມາທິດຖິ ຄວາມເຫັນຕົງ ໄດ້ແກ່ໂຕປັນຍາ, ສຳມາສັງກັບປະ ຄວາມດຳລິຕົງ ໄດ້ແກ່ໂຕວິຕົກ, ສຳມາວາຈາ, ສຳມາກຳມັນຕະ, ສຳມາອາຊີວະ ໄດ້ແກ່ໂຕວິລະຕິເຈຕະສິກນະ, ສຳມາວາຍາມະ ໄດ້ແກ່ຄວາມພຽນ ຫຼື ວິລິຍະ, ສຳມາສະຕິ ໄດ້ແກ່ໂຕສະຕິ, ສຳມາສະມາທິ ໄດ້ແກ່ເອກະຄະຕາ. ທັງແປດຢ່າງນີ້ເອີ້ນວ່າອະລິຍະມັກອັນປະກອບດ້ວຍອົງແປດ. ອະລິຍະມັກຄືທາງອັນປະເສີດ. ປະເສີດແນວໃດລະ? ພາອອກຈາກວັດຕະທຸກເນາະ. ຫຍໍ້ລົງມາກໍຄື ສຳມາທິດຖິກັບສຳມາສັງກັບປະ ສົງເຄາະເປັນປັນຍາ, ສຳມາວາຈາ ກຳມັນຕະ ອາຊີວະ ສົງເຄາະເປັນສີນ, ສຳມາວາຍາມະ ສຳມາສະຕິ ສຳມາສະມາທິ ສົງເຄາະເປັນສະມາທິ. ເທົ່ານີ້ແຫຼະ ສີ່ຢ່າງນີ້ ທຸກ ເຫດເກີດທຸກ ເຫດດັບທຸກ ແລະ ທາງດັບທຸກ ຈຶ່ງເອີ້ນວ່າອະລິຍະສັດສີ່ເນາະ. ນາເດຍ ໄຊຍະເລີດ ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ຄົນຕາຍໄປແລ້ວຈັກມື້ຈຶ່ງຮູ້ໂຕວ່າຕາຍ? ມັນຜ່ານໄວໂພດເນາະ, ອ່ານກໍບໍ່ທັນ. ຄົນຕາຍໄປແລ້ວຈັກມື້ຈຶ່ງຮູ້ໂຕວ່າຕາຍ? ຄວາມຈິງແລ້ວນະ ຄົນຕາຍໄປແລ້ວເໝືອນຫຼັບແລ້ວຕື່ນເນາະ, ຄົນຕາຍແລ້ວຕ້ອງເກີດເລີຍ. ຕາຍແລ້ວຕ້ອງເກີດເລີຍນະ, ຕ່າງແຕ່ວ່າຈະເກີດເປັນຫຍັງ. ບາງຄົນຕາຍແລ້ວໄປເກີດໃນນະລົກ ເປັນສັດນະລົກ, ບາງຄົນຕາຍແລ້ວໄປເກີດເປັນສັດເດຍລະສານ, ບາງຄົນໄປແລ້ວໄປເກີດເປັນເຜດ ເປັນອະສຸລະກາຍ, ບາງຄົນຕາຍແລ້ວໄປເກີດເປັນມະນຸດ ໄປເກີດເປັນເທວະດາ ເປັນພົມ, ແລ້ວແຕ່ວ່າບຸນກຳໂຕໃດມັນຈະຈັດສັນໄປຕອນນັ້ນ. ຈຶ່ງເໝືອນກັບຄົນຫຼັບແລ້ວຕື່ນ. ຖາມວ່າບຸກຄົນດົນປານໃດນໍຊິຮູ້? ບໍ່ແນ່ນອນໂຕນີ້ເນາະ, ແຕ່ບໍ່ດົນດອກ, ແຕ່ບໍ່ແນ່ນອນ. ບາງຄົນຕາຍປຶບ ປະຕິສົນທິເປັນເທວະດາປັບ ຮູ້ເລີຍວ່າ ໂອ້ຍ ຂ້ອຍຕາຍແລ້ວນະ, ຂ້ອຍລະອັດຕະພາບນັ້ນແລ້ວ. ແຕ່ບາງຄົນນີ້ຍັງບໍ່ຮູ້ໂຕ. ຢ່າງເຊັ່ນ ມີພະອົງໜຶ່ງປະຕິບັດທຳຢູ່, ປະຕິບັດທຳກຳລັງເດີນຈົງກົມຢູ່ ເປັນລົມຕາຍເນາະ. ເພິ່ນມີສະຕິສຳປະຊັນຍະຢູ່ຕອນນັ້ນ, ຕອນຍາມປະຕິບັດທຳ. ຕາຍແລ້ວໄປເກີດໃນສະຫວັນ, ໄປປະຕິສົນທິເປັນເທວະດາ. ທີນີ້ພວກນາງຟ້າທັງຫຼາຍກໍເລີຍມາອ້ອມລ້ອມລາວ, ມາຊື່ນຊົມບາລະມີລາວຫັ້ນນະ. ລາວກໍບອກວ່າ ຢ່າເຂົ້າມາ, ຢ່າເຂົ້າມາ ວ່າຊັ້ນ, ຂ້ອຍເປັນພະ, ພວກເຈົ້າຢ່າເຂົ້າມາ. ທີນີ້ພວກນາງຟ້າທັງຫຼາຍກໍເລີຍເອົາກະຈົກມາໃຫ້ເບິ່ງ. ອ້າວ ເຫັນວ່າຕົວເອງນີ້ມັນບໍ່ແມ່ນພະແລ້ວເດນີ້, ເປັນຮູບເທບພະບຸດລະ. ຈັ່ງຄ່ອຍຮູ້ໂຕວ່າ ໂອ້ຍ ຂ້ອຍຕາຍແລ້ວ, ປະຕິສົນທິແລ້ວ ກໍມີເນາະ. ສ່ວນການທີ່ບຸກຄົນຕາຍແລ້ວໄປເກີດເປັນເປດນີ້ນະ ກໍຮູ້ນັ້ນແຫຼະ, ຕາຍແລ້ວເກີດເປັນເປດປຶບ ທຸກຍາກທໍລະມານ ກໍຮູ້ແຫຼະວ່າຕົວເອງຕາຍແລ້ວ. ຕາຍແລ້ວໄປເກີດເປັນສັດນະລົກ ກໍຮູ້ແລ້ວວ່າຕົວເອງຕາຍແລ້ວ. ຕາຍແລ້ວໄປເກີດເປັນມະນຸດ ຍັງຢູ່ໃນທ້ອງພຸ້ນ ບາງທີກໍອາດຈະຍັງບໍ່ຮູ້ກໍໄດ້ນະ. ແລ້ວແຕ່ເນາະ ອັນນີ້ເນາະ, ຕອບໃຫ້ແບບນີ້ເດີ. ນາງຄຳພາ ສີພາໄຊ ສາທຸ ແມ່ອອກຢູ່ແຂວງໄຊສົມບູນ ຈະເລີນພອນ ສາທຸເດີ ອະນຸໂມທະນາບຸນນຳ. ນ້ອງແຕງໂມ ໂດຍ ຂ້ານ້ອຍນ້ອມນະມັດສະການ ຂໍຖາມແດ່ ເປັນຫຍັງຄົນຄືບໍ່ມັກຟັງຄຳສອນຂອງພະພຸດທະເຈົ້າ? ບາງຄົນຟັງແລ້ວກໍບໍ່ມາເລີຍ ສາທຸ. ເປັນຫຍັງຄືບໍ່ມັກຟັງຄຳສອນຂອງພະສຳມາສຳພຸດທະເຈົ້າເນາະ? ເປັນຫຍັງນໍ ຄົນຄືບໍ່ມັກຟັງຄຳສອນຂອງພະສຳມາສຳພຸດທະເຈົ້າ? ເຮົາຕ້ອງເຂົ້າໃຈແບບນີ້ກ່ອນວ່າ ທຳມະຂອງພະສຳມາສຳພຸດທະເຈົ້ານີ້ນະ ສອນຄວາມຈິງ, ຄວາມຈິງທີ່ສວນກະແສຂອງກິເລດ. ກິເລດນີ້ມັນມັກແນວທີ່ມັນເປັນອາລົມຂອງມັນ, ແຕ່ພະພຸດທະເຈົ້າສອນທຳມະທີ່ສວນກະແສກິເລດ. ຄົນທີ່ມີປົກກະຕິປ່ອຍໃຈໄປຕາມກິເລດ ກະບໍ່ມັກອີ່ຫຍັງທີ່ມັນສວນທາງກັບກິເລດຂອງຕົນເນາະ, ບໍ່ມັກອີ່ຫຍັງທີ່ສວນທາງກັບກິເລດຂອງຕົນ. ເຂົາກໍເລີຍບໍ່ຄ່ອຍມັກຟັງທຳມະຄຳສອນຂອງພະສຳມາສຳພຸດທະເຈົ້າ. ເຄີຍມີເລື່ອງລາວຕອນໜຶ່ງທີ່ມີຢູ່ໃນຄຳພີຂຸດທະກະນິກາຍທຳມະບົດ, ມີອຸບາສົກຫ້າຄົນໄປຟັງທຳຕໍ່ໜ້າພະພຸດທະເຈົ້າ. ພະອານົນກໍຖວາຍງານພັດພະພຸດທະເຈົ້າຢູ່. ປາກົດວ່າພໍ່ອອກຜູ້ທີໜຶ່ງ, ອຸບາສົກຜູ້ທີໜຶ່ງນີ້ ນັ່ງແລ້ວກໍຫຼັບ, ຟັງທຳແລ້ວກໍຫຼັບຕໍ່ໜ້າພະພຸດທະເຈົ້າ. ອຸບາສົກຄົນທີສອງ ຟັງທຳໄປກະເດັດຕົ້ນຫຍ້າ ຫັກຕົ້ນໄມ້ໄປ. ອຸບາສົກຄົນທີສາມ ເອົາມືເຄ່ຍຂີ້ດິນຫຼິ້ນ, ເຄ່ຍຂີ້ດິນຫຼິ້ນຢູ່. ອຸບາສົກຄົນທີສີ່ ແຫງນໜ້າເບິ່ງຟ້າຢູ່, ເບິ່ງແນມແຕ່ຟ້າພຸ້ນ. ອຸບາສົກຄົນສຸດທ້າຍນີ້ ຕັ້ງອົກຕັ້ງໃຈຈົດຈ່ອຟັງທຳຢູ່. ແລ້ວໄປເນາະ. ພະອານົນນີ້ເຫຼືອໃຈ, ພະອານົນນີ້ເປັນຫຍັງ ພະສັບພັນຍູ ພະພຸດທະເຈົ້າຢູ່ຕໍ່ໜ້າເຂົາ ສະແດງທຳໃຫ້ເຂົາຟັງ, ເປັນຫຍັງເຂົາຄືບໍ່ເຄົາລົບທຳມະເລີຍ? ເປັນຫຍັງເຂົາຄືບໍ່ຕັ້ງໃຈຟັງທຳເລີຍ? ໄປເວົ້າໃຫ້ພະພຸດທະເຈົ້າຟັງ. ພະພຸດທະເຈົ້າກໍເລີຍຕັດວ່າ ອານົນເອີຍ, ເຈົ້າຄິດວ່າຄົນທຳມະດານີ້ນະ, ທົ່ວໄປນີ້ນະ, ຈະຟັງທຳມະຄຳສອນຂອງພະຕະຖາຄົດເຈົ້າໄດ້ບໍ່ ອານົນ? ອານົນ ເຈົ້າຮູ້ບໍ່ ອຸບາສົກຄົນທີ່ຫຼັບຢູ່ນັ້ນນະ ຕາຍເກີດເປັນງູຕິດຕໍ່ກັນ 500 ຊາດແລ້ວ. ປັດຈຸບັນນີ້ອັດທະຍາໄສຂອງງູມັນກໍຍັງຕິດຢູ່ເນາະ ຕິດຢູ່ກັບໂຕລາວນັ້ນນະ ເຮັດໃຫ້ລາວນີ້ນະ ຍິນດີໃນການຫຼັບ. ອຸບາສົກຄົນທີສອງ ເດັດຕົ້ນໄມ້ໃບຫຍ້າຫຼິ້ນຢູ່ນັ້ນ ລາວເກີດເປັນລິງຕິດຕໍ່ກັນ 500 ຊາດ. ປັດຈຸບັນອັດທະຍາໄສຂອງລິງມັນກໍຍັງເຮັດໃຫ້ລາວນ້ອມໃຈໃນການເຮັດແບບນັ້ນຢູ່. ນີ້ ບໍ່ແມ່ນງ່າຍເນາະ. ແລະ ສ່ວນອຸບາສົກຄົນທີ່ເຂີ່ຍຂີ້ດິນຫຼິ້ນນັ້ນນະ ເກີດເປັນຂີ້ກະເດືອນນີ້ຕິດຕໍ່ກັນ 500 ຊາດແລ້ວ. ປັດຈຸບັນນີ້ອັດທະຍາໄສໃນການດຸດຂີ້ດິນກໍຍັງມີຢູ່. ເນາະ. ສ່ວນອຸບາສົກຜູ້ແຫງນໜ້າເບິ່ງຟ້ານັ້ນ ໃນອະດີດນີ້ນະ ເຂົາເຄີຍເປັນພາມຜູ້ຮຽນມົນ ຜູ້ທີ່ເປັນນັກພະຍາກອນ ເບິ່ງເລີກເບິ່ງຍາມໃຫ້ແກ່ຄົນອື່ນນີ້ນະ 500 ຊາດຕິດຕໍ່ກັນ. ປັດຈຸບັນນີ້ເຂົາກໍຍັງນິຍົມຫັນໜ້າເບິ່ງຟ້າ ເພື່ອເບິ່ງເດືອນເບິ່ງດາວວ່າມື້ນີ້ດາວນີ້ ມື້ນັ້ນດາວນັ້ນ ເລີກນີ້ເລີກດີເລີກບໍ່ດີຕ່າງໆ ຍັງມີຢູ່ຄືເກົ່ານະ ຍັງມີຢູ່ຄືເກົ່າເນາະ. ສ່ວນອຸບາສົກຄົນສຸດທ້າຍບາດນີ້ ອຸບາສົກຄົນສຸດທ້າຍນະ ເປັນພາມຜູ້ຮຽນມົນ. ອັນນີ້ນີ້ຕັ້ງໃຈດີເນາະ ຕັ້ງໃຈຮຽນມົນດີໆ ເພິ່ນນີ້ນະ ຕັ້ງໃຈຮຽນມົນດີໆ 500 ຊາດຕິດຕໍ່ກັນ. ມາປັດຈຸບັນນີ້ໃຈຍັງນ້ອມໃນການຟັງພະພຸດທະເຈົ້າເທດ. ອານົນ ນີ້ແຫຼະ ອັດທະຍາໄສຂອງເຂົາເຈົ້ານ້ອມໄປແນວໃດ, ເຂົາຖືກປູກຝັງມາຫຼາຍພົບຫຼາຍຊາດແບບໃດ, ສັ່ງສົມມາຫຼາຍພົບຫຼາຍຊາດແບບໃດ, ໃຈເຂົາກໍຍັງນ້ອມໄປແບບນັ້ນຢູ່. ທຳມະຄຳສອນຂອງພະສຳມາສຳພຸດທະເຈົ້າ ທີ່ສັ່ງສົມບາລະມີມາເຖິງສີ່ອະສົງໄຂຍິ່ງດ້ວຍແສນກັບ ເພື່ອຕັດສະຮູ້ ແລະ ມາບອກກ່າວນີ້ນະ ບໍ່ຊຶມເຂົ້າໄປສູ່ຈິດສູ່ໃຈຄົນເຫຼົ່ານັ້ນເລີຍແມ້ແຕ່ໜ້ອຍ ອານົນເອີຍ ເພິ່ນວ່າ. ພະອົງກໍເລີຍຕັດວ່າ ນັດຖິລາຄະສະໂມອັກຄິ ນັດຖິໂທສະສະໂມຄະໂຫ ນັດຖິໂມຫະສະມັງຊາລັງ ນັດຖິຕັນຫາສະມານະທີ. ແມ່ນ້ຳທີ່ຈະສະເໝີເໝືອນກັບຕັນຫາໃນໃຈຂອງຕົນບໍ່ມີ ເພິ່ນວ່າ. ຕັນຫາເຮົານີ້ບໍ່ເຕັມຈັກເທື່ອ. ແມ່ນ້ຳໃດລະຈະທໍ່ກັບໃຈຂອງພວກເຮົານີ້ ອັນປະກອບດ້ວຍຕັນຫານີ້ບໍ່ມີ. ນັດຖິຕັນຫາສະມານະທີ. ນັດຖິໂທສະສະໂມຄະໂຫ ຜູ້ຈັບຍິ່ງກວ່າໂທສະບໍ່ມີ. ຄັນໂທສະມັນໄດ້ໄປຈັບອາລົມໃດແລ້ວ ມັນຈະໂກດ ຜູກໂກດຢູ່ຫັ້ນແຫຼະ ມັນຖອນບໍ່ໄດ້ຈັກເທື່ອ. ໂທສະຈຶ່ງຈັບໃຈຢູ່ຕະຫຼອດເລີຍ ເພິ່ນວ່າ. ນັດຖິໂມຫະສະມັງຊາລັງ ຕາຂ່າຍທີ່ປິດບັງບຸກຄົນບໍ່ໃຫ້ພົ້ນໄປຈາກຂອບເຂດມັນໄດ້ ຈະຍິ່ງກວ່າໂມຫະບໍ່ມີ. ໂມຫະນີ້ເປັນຕາຂ່າຍຍິ່ງກວ່າຕາຂ່າຍ ປິດບັງຫ້ອມລ້ອມສັດທັງຫຼາຍບໍ່ໃຫ້ອອກຈາກວັດຕະສົງສານໄດ້. ສຸດທ້າຍ ພະພຸດທະເຈົ້າຕັດວ່າ ໄຟສະເໝີດ້ວຍລາຄະບໍ່ມີເນາະ, ໄຟສະເໝີດ້ວຍລາຄະກໍບໍ່ມີ. ລາຄະຕັນຫາມັນໄໝ້ໃຈຂອງບຸກຄົນໃດແລ້ວນີ້ ໂອ້ຍ ຢູ່ບໍ່ໄດ້ດອກໂຍມເອີຍ. ໄລຍະທາງ 100 ກິໂລ 1000 ກິໂລກໍຕ້ອງໄປ, ໄຟໄໝ້ແລ້ວ, ໄຟລາຄະໄໝ້ໃຈເນາະ. ບາງເທື່ອນີ້ນະ ບໍ່ໄດ້ຫຼັບບໍ່ໄດ້ນອນ ຫຼາຍມື້ຫຼາຍຄືນກໍຕ້ອງເຮັດ, ໄຟລາຄະມັນໄໝ້ໃຈ. ບາງເທື່ອນີ້ເປັນປັດໄຈໃຫ້ເຮັດແນວບໍ່ດີຕ່າງໆໄດ້ໝົດເລີຍ. ນີ້ ໄຟລາຄະ. ສະນັ້ນເນາະ ເປັນຫຍັງຄົນເຮົາຈຶ່ງບໍ່ມັກຟັງທຳພະພຸດທະເຈົ້າ? ກໍບອກວ່າ ຕອບວ່າ ເພາະກິເລດຫັ້ນນະ ມັນຫຼາຍ, ກິເລດຫຼາຍ. ທຳມະຄຳສອນຂອງພະພຸດທະເຈົ້ານີ້ສະແດງເພື່ອລະກິເລດ, ສະແດງເພື່ອຂົ່ມກິເລດ, ລ້າງກິເລດ. ມັນສວນກັບກະແສຂອງກິເລດ. ເພາະສະນັ້ນ ຄົນເຮົາກິເລດຫຼາຍ ກໍເລີຍບໍ່ນ້ອມໃຈໄປໃນການຟັງທຳມະຄຳສອນ ເປັນທຳມະດາເນາະ, ເປັນທຳມະດາເດີ້. ເກສອນສະຫວັນ ສັງສິນໄຊ ນ້ອມກາບນະມັດສະການເຈົ້າຂ້າ. ເມື່ອວານມາໄມ່ທັນ ໄດ້ຟັງຍ້ອນຫຼັງ, ວັນນີ້ມາທັນໄລຟ໌ສົດ ນ້ອມຟັງທຳຈາກພະອາຈານ ໃຈ ເຈົ້າຂ້າ ຮັບຟັງຈາກປະເທດໄທເຈົ້າຂ້າ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ຈໍ ວັນນະຈິດ ອັນນີ້ແມ່ອອກໃຈດີເນາະ. ນ້ອມນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຂ້ານ້ອຍຍັງສົງໄສຄື ການຟັງເທດກັບການຟັງທຳແມ່ນອັນດຽວກັນບໍ່ ຫຼືແຕກຕ່າງກັນແນວໃດ? ການຟັງເທດກັບການຟັງທຳແມ່ນອັນດຽວກັນບໍ່ ຫຼືຕ່າງກັນ? ເທດຄືຫຍັງເທດ? ເທສະນາ ແປວ່າການສະແດງ. ສະແດງຫຍັງລະ? ສະແດງທຳມະ. ການສະແດງທຳມະເອີ້ນວ່າເທສະນາ. ການຟັງທຳນີ້ລະ? ການຟັງທຳກໍຄືຟັງເທສະນາ, ຟັງການສະແດງທຳນັ້ນແຫຼະ. ບໍ່ໄດ້ແຕກຕ່າງຫຍັງກັນ. ຟັງເທດກັບຟັງທຳອັນດຽວກັນເນາະ. ເຂົ້າໃຈເນາະ? ໂຍມແມ່ແຈນ ລັດຖະສົມບັດ ຍາດຕິທຳທາງຕ່າງປະເທດເນາະ. ກາບນະມັດສະການພະອາຈານ ສາທຸເດີ. ແມ່ດຳ ມະນີຄຳ ສາທຸ. ແພງ ໄຊພາສີ ສາທຸເດີ. ກອງປະເສີດເນາະ ພໍ່ອອກຕັ້ງ ຈະເລີນພອນ ອະນຸໂມທະນາບຸນນຳ. ແມ່ນ້ອຍ ອິນທະຈັກ ຍາດຕິທຳທາງທ່າແຂກ ສາທຸເດີ ອະນຸໂມທະນາບຸນນຳທຸກຄົນທຸກທ່ານເລີຍ. ກອງແກ້ວ ຫົງສະຫວັນ ສະບາຍດີພະອາຈານ. ສະບາຍດີ. ຂ້ານ້ອຍຂໍຖາມພະອາຈານແດ່ວ່າ ຈົວເປັນພະອະລະຫັນ ຍັງຕ້ອງໄດ້ກາບພະອີກບໍ່ຂ້ານ້ອຍ? ຕອບຂ້ານ້ອຍແດ່. ຫາກວ່າຈົວບັນລຸເປັນພະອະລະຫັນແລ້ວ ຍັງໄດ້ກາບພະອີກບໍ່? ອັນນີ້ເພິ່ນຖາມເນາະ. ໃຫ້ຍາດໂຍມເຂົ້າໃຈແບບນີ້ວ່າ ພະສຳມາສຳພຸດທະເຈົ້ານີ້ບັນຍັດເອົາໄວ້ແບບນີ້ວ່າ ພິກຂຸທັງຫຼາຍ, ເຮົາອະນຸຍາດເສນາສະນະອັນເລີດ, ບິນທະບາດອັນເລີດ ແລະ ການກາບໄຫວ້ບູຊາ, ສັກກາລະບູຊາ ຕໍ່ພິກຂຸຜູ້ບວດກ່ອນ. ເຈົ້າຈະເປັນອະລະຫັນ, ເຈົ້າຈະເປັນອະນາຄາມີ, ສະກະທາຄາມີ, ໂສດາບັນກໍຕາມ, ແຕ່ຫາກເຈົ້າບວດຫຼັງ, ເຈົ້າກໍຕ້ອງກາບໄຫວ້ສັກກາລະບູຊານອບນ້ອມຕໍ່ຜູ້ບວດກ່ອນ. ເຖິງແມ່ນວ່າເຈົ້າບວດຫຼັງເຂົາມື້ດຽວ, ເຈົ້າບັນລຸອະລະຫັນ, ແຕ່ເຈົ້າກໍຕ້ອງກາບໄຫວ້ສັກກາລະເຄົາລົບນັບຖືບູຊາຜູ້ບວດກ່ອນ. ບໍ່ຈຳເປັນຕ້ອງເວົ້າເຖິງສາມະເນນເນາະ. ສາມະເນນນີ້ແຮ່ງຕ້ອງກາບໄຫວ້ຄູບາອາຈານ ພະທຸກອົງເລີຍ. ເຖິງພະອົງນັ້ນຈະເປັນປຸຖຸຊົນ, ສາມະເນນກໍຕ້ອງກາບໄຫວ້ສັກກາລະບູຊາຄືເກົ່າ. ເພາະສະນັ້ນເດີ ພະອະລະຫັນກໍຕາມ, ບໍ່ແມ່ນກໍຕາມ, ແຕ່ວ່າຫາກວ່າຜູ້ໃດບວດຫຼັງກໍຕ້ອງທຳຄວາມເຄົາລົບນອບນ້ອມຕໍ່ຜູ້ບວດກ່ອນທັງໝົດເລີຍ. ຕອບໃຫ້ໄປນີ້ເດີ. ນາເດຍ ໄຊຍະເລີດ. ກາບນະມັດສະການພະອາຈານ, ຂ້ານ້ອຍຂໍກາບຖາມແດ່, ຄວາມເກີດຂຶ້ນ, ຄວາມຫຶງຫວງ, ຄວາມເກີດຂຶ້ນແລ້ວ, ຄວາມທຸກ, ທຸກກະມາ, ລະເຮົາຊິລະເຫດແຫ່ງຄວາມທຸກທີ່ເກີດຂຶ້ນຈາກຄວາມຮັກນີ້ໄດ້ແນວໃດ? ເຮັດແນວໃດລະ ຊິລະທຸກທີ່ເກີດຈາກຄວາມຮັກນີ້ໄດ້? ສາທຸ, ຂໍໃຫ້ພະອາຈານອະນຸເຄາະໃຫ້ຂ້ານ້ອຍກະຈ່າງອີກແຈ້ງອີກແດ່. ໂອ້ຍ ອາຍຸ 50 ກວ່າແລ້ວຍັງຊິມີຄວາມຮັກຢູ່ຫວານີ້ນະ? ຄືຊິບໍ່ແມ່ນເພິ່ນເນາະ, ເພິ່ນຄົງຖາມໃຫ້ຫຼາຍຄົນ. ແນວນີ້ເນາະ, ເຮົາກໍຕ້ອງຮູ້ວ່າຄວາມຮັກຄືຫຍັງ. ຄັນຮູ້ວ່າຄວາມຮັກຄືຫຍັງ, ເຮົາກໍຈັ່ງຮູ້ວ່າ ລະທຸກທີ່ເກີດຂຶ້ນຈາກຄວາມຮັກນີ້ໄດ້ແນວໃດ. ເໝືອນກັບເຮົາຢາກຈະໄປຕັດຕົ້ນວິກໃຫ້ມັນ, ຕົ້ນວິກ ເຂົາເອີ້ນຕົ້ນຢູຄາເນາະ, ໃຫ້ມັນຕາຍ ບໍ່ໃຫ້ມັນເກີດອີກ. ຄັນເຮົາໄປຕັດແຕ່ປາຍມັນ, ດຽວມັນກໍຂຶ້ນມາອີກ. ໄປສັງເກດໂລດເດີ, ຕົ້ນວິກ ຕົ້ນຢູຄານີ້ນະ, ຕັດປາຍມັນ ມັນກໍເກີດຂຶ້ນອີກ, ຕັດປາຍມັນ ມັນກໍເກີດຂຶ້ນອີກ, ຕັດປາຍມັນກໍເກີດຂຶ້ນອີກຢູ່ຫັ້ນແຫຼະ, ບໍ່ເລີກບໍ່ແລ້ວນະ. ແຕ່ຢາກກຳຈັດຕົ້ນວິກ, ຢາກກຳຈັດຕົ້ນຢູຄານີ້, ເຮົາຕ້ອງໄປຂຸດຮາກຖອນໂຄນມັນເລີຍ, ຕັດຮາກຖອນໂຄນມັນແລ້ວກະ ມັນກໍບໍ່ເກີດຂຶ້ນອີກ. ສັນໃດກໍສັນນັ້ນ, ເຮົາຕ້ອງຮູ້ຄວາມຮັກກ່ອນວ່າ ຄວາມຮັກຄືອີ່ຫຍັງ? ຄວາມຮັກກໍຄືຕັນຫາເນາະ, ຄວາມຢາກ, ຄວາມຕ້ອງການ, ຄວາມຫວງແຫນ. ໄອ້ຄວາມຫວງແຫນນີ້ຄືຄວາມຫຶງຫວງຫັ້ນນະ, ບໍ່ໄດ້ແມ່ນຄວາມຫວງແຫນອັນເປັນຄວາມຂີ້ຖີ່ຫັ້ນເດີ. ໝາຍຄວາມວ່າຄວາມຍຶດຖືວ່າເປັນເຮົາ ວ່າເປັນຂອງເຮົາ ໂດຍອຳນາດຂອງຕັນຫານີ້ເນາະ. ຕັນຫານັ້ນແຫຼະເປັນຊື່ຂອງຄວາມຮັກ. ເມື່ອຮັກແລ້ວມັນເປັນເຫດໃຫ້ຫວງແຫນ ໃຫ້ມີການຂ້າຟັນລັນແທງ ການຮ້າຍກັນ ດ່າກັນ ວ່າກັນ ປະຊົດປະຊັນ ອີ່ຫຍັງຕ່າງໆຕາມມາໝົດເລີຍ. ຄວາມຕ້ອງການເກີນຂອບເຂດນັ້ນນະ, ຄວາມຕ້ອງການຢາກຈະໃຫ້ເປັນດັ່ງໃຈ ເມື່ອບໍ່ເປັນດັ່ງໃຈ ມັນກໍກໍ່ທຸກໃຫ້ເກີດຂຶ້ນ. ຕັນຫາຈຶ່ງເປັນຊື່ຂອງຄວາມຮັກ. ເຖິງແມ່ນວ່າຄວາມຮັກຈະມີສອງກໍຕາມເດ້, ຄວາມຮັກທີ່ປະກອບດ້ວຍເມດຕາຢ່າງໜຶ່ງ, ຄວາມຮັກທີ່ເປັນຕັນຫາຢ່າງໜຶ່ງ. ໄອ້ຄວາມຮັກທີ່ປະກອບດ້ວຍເມດຕາມັນບໍ່ທຸກເນາະ, ເພາະວ່າມັນເປັນກຸສົນ. ຄວາມຮັກທີ່ປະກອບດ້ວຍເມດຕານີ້ມັນປ່ອຍ, ມັນບໍ່ຍຶດຖື. ແຕ່ຄວາມຮັກທີ່ປະກອບດ້ວຍຕັນຫານີ້ ເອີ້ນວ່າຄວາມໂລບນີ້ນະ, ມັນຍຶດເອົາໄວ້ ເໝືອນກັບລິງຕິດຕັງ ຫຼືວ່າເໝືອນລິງໄປຖືເອົາໝາກຖົ່ວກຳມືເຂົ້າແລ້ວດຶງບໍ່ອອກ ເປັນຕົ້ນນັ້ນເນາະ. ຮູ້ແລ້ວວ່າ ໂອ້ ຕັນຫານີ້ເດ້ ມັນເປັນຄວາມຮັກ ແລະ ມັນເປັນເຫດໃຫ້ເກີດທຸກ. ຄັນເຈົ້າບໍ່ຢາກທຸກເພາະຄວາມຮັກ, ເຈົ້າກໍຕ້ອງໄປກຳຈັດຄວາມຮັກ, ກຳຈັດຄວາມຮັກນັ້ນແຫຼະ. ຄັນເມື່ອເຈົ້າກຳຈັດຄວາມຮັກໄດ້, ທຸກເພາະຄວາມຮັກມັນກໍບໍ່ມີ. ເໝືອນກັບເຮົານີ້ນະ ໄປຕັດຕົ້ນໝາກມ່ວງແລ້ວ, ໝາກມ່ວງມັນຈະມີໄດ້ຈັ່ງໃດ? ຫາກເຈົ້າພະຍາຍາມໄປສອຍໝາກມ່ວງຖິ້ມ, ດຽວຮອດລະດູການມາ ມັນກໍຂຶ້ນມາໃໝ່ ໄອ້ໝາກມ່ວງນັ້ນນະ. ເຈົ້າໄປເອົາໝາກມ່ວງ ໄປສອຍໝາກມ່ວງຖິ້ມ, ໄປແມ່ນໝາກມ່ວງຖິ້ມ, ໄປດຶກ ໄປແກ່ງໝາກມ່ວງຖິ້ມ, ຮອດຍາມມັນເປັນ ມັນກໍເປັນຂຶ້ນມາໃໝ່. ຄັນເຈົ້າໄປຕັດຮາກຖອນໂຄນຕົ້ນມ່ວງແລ້ວ, ຈັ່ງໃດໝາກມ່ວງມັນກໍເກີດບໍ່ໄດ້. ສັນໃດກໍສັນນັ້ນ, ເຈົ້າບໍ່ຢາກທຸກເພາະຄວາມຮັກ, ເຈົ້າກໍຕ້ອງໄປກຳຈັດຄວາມຮັກ. ຄືຫຍັງລະ? ຄືຕັນຫາ. ກຳຈັດຕັນຫາເນາະ. ຕັນຫາໃນອີ່ຫຍັງ? ເຈົ້າຮັກອີ່ຫຍັງ ເຈົ້າທຸກຍ້ອນອັນນັ້ນ. ເຈົ້າຮັກຜູ້ຄົນ ເຈົ້າຈະທຸກເພາະຜູ້ຄົນ. ເຈົ້າຮັກວັດຖຸເຂົ້າຂອງ ເຈົ້າຈະທຸກເພາະວັດຖຸເຂົ້າຂອງ. ເຈົ້າຮັກຮ່າງກາຍຂອງເຈົ້າ ເຈົ້າຈະທຸກເພາະຮ່າງກາຍຂອງເຈົ້າ. ມັນບໍ່ເກີນນີ້ເນາະ, ມັນບໍ່ເກີນນີ້. ອັນນີ້ຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ກາບຂໍໂອກາດພະອາຈານຄັບຜົມ. ພື້ນທີ່ວັດມີອະໄລນະ? ມີຂະໜູນເຫຼັກຫຼືເປົ່າ? ມີອະໄລນະ? ອ່ານໄມ່ອອກ, ໜັງສືມັນອ່ານໄມ່ໄດ້. ຕ້ອງຂໍອະໄພແປັບດຽວ. ມີອະໄລນະ? ມີຂະໜາດເລັກ, ອໍ ຂໍອະໄພ. ພື້ນທີ່ວັດມີຂະໜາດເລັກ, ເປັນລັກສະນະພູເຂົາສູງຊັນ. ຖ້າກຸຕິຂອງພະຜູ້ນ້ອຍຕັ້ງຢູ່ໃນລະດັບພື້ນທີ່ທີ່ສູງກວ່າພະເຖລະ ຈະເໝາະຄວນ ຫຼື ມີອາບັດໄໝຄັບ? ກາບຂອບພະຄຸນໃນຄວາມເມດຕາ. ຄວາມຈິງແລ້ວເນີ້ຍ ໄມ່ມີອາບັດນະ, ໄມ່ມີອາບັດເນາະ. ແຕ່ວ່າໃນຖານະທີ່ເຄົາລົບກັນ ກໍຄວນຢູ່ທີ່ຕ່ຳກວ່າ, ແຕ່ໄມ່ໄດ້ໝາຍຄວາມວ່າ ພິກສຸຜູ້ມີພັນສານ້ອຍກວ່າຈະຢູ່ທີ່ສູງກວ່າພິກສຸຜູ້ມີພັນສາແກ່ກວ່າໄມ່ໄດ້ນະ. ເອົາ ຖ້າຫາກມີກຸຕິກຸຕິໜຶ່ງ ມັນມີສອງຊັ້ນ, ພະຜູ້ນ້ອຍກໍຂຶ້ນຂ້າງບົນໄມ່ໄດ້ເລີຍຊິ? ໄມ່ໃຊ່ເນາະ, ໄມ່ໃຊ່. ການທຳຄວາມເຄົາລົບກັນໄມ່ໄດ້ໝາຍຄວາມວ່າຢູ່ທີ່ສູງກວ່າກັນໄມ່ໄດ້ແບບນັ້ນນະ. ແຕ່ຖ້າໃນການເວລາທີ່ທຳສັງຄະກຳເອີຍອະໄລເປັນຕົ້ນເນີ້ຍ, ພິກສຸຜູ້ນ້ອຍກໍຄວນຢູ່ທີ່ຕ່ຳກວ່າ, ພິກສຸຜູ້ໃຫຍ່ກໍຄວນຢູ່ທີ່ສູງກວ່າເທົ່ານັ້ນເອງນະ. ປາສິດ ເພັດຈຳພອນ. ຂ້ານ້ອຍຂໍຖາມແດ່, ຂ້ານ້ອຍຄືເຮັດບຸນນຳຄົນບໍ່ຂຶ້ນ ພະອາຈານ ແລະ ຄວນເຮັດຕໍ່ໄປບໍ່? ໝາຍຄວາມວ່າແນວໃດ ເຮັດບຸນກັບຄົນບໍ່ຂຶ້ນນີ້? ໝາຍຄວາມວ່າເຮັດດີປານໃດເຂົາກໍບໍ່ເຫັນຄຸນງາມຄວາມດີເຮົາ ແບບນີ້ບໍ? ຖ້າຫາກແບບນີ້ ອັນນີ້ກະຕ້ອງທຳໃຈໄດ໋ເນາະ, ຕ້ອງທຳໃຈ. ບາງທີເຮົາເຮັດອີ່ຫຍັງມີຄວາມຫວັງສະເໝີແຫຼະ, ເພາະພວກເຮົາຍັງມີກິເລດກັນຢູ່. ເມື່ອມີກິເລດກໍຍັງມີຄວາມຫວັງ. ບໍ່ໄດ້ໝາຍວ່າເປັນແຕ່ພວກຍາດໂຍມເດ້, ແມ້ແຕ່ຄູບາອາຈານກໍຄືກັນ, ຍັງມີຄວາມຫວັງ. ອາດຕະມາເອງກໍມີຄວາມຫວັງຄືກັນ, ເຮັດຫຍັງກໍໄດ້ເນາະ. ເມື່ອບໍ່ໄດ້ດັ່ງຫວັງ ເຮົາກໍເປັນທຸກນະ. ແຕ່ບາງຄັ້ງບາງຄາວນີ້ ເຮົາກໍເໝືອນກັບ ເອະ ເຮັດດີແລ້ວນະ ເປັນຫຍັງເຂົາເບິ່ງເຮົາບໍ່ດີ? ອາດຕະມານີ້ກໍຄິດວ່າຕົວເອງກໍພະຍາຍາມເຮັດດີມາດົນຄືກັນເດ້. ຕັ້ງແຕ່ມາຢູ່ວັດປ່ານາຂາມ ມາຢູ່ວຽງຈັນນີ້ເນາະ 11 ປີແລ້ວເນາະ ມາຢູ່ ກໍພະຍາຍາມເຮັດແຕ່ແນວດີໆ ເທດທຳມະໃຫ້ເຂົາຟັງ ພາເຂົາສຶກສາທຳມະ ພາເຂົາປະຕິບັດທຳ ພາເຂົາໄຫວ້ພະສວດມົນ ພາເຂົາສຶກສາຮ່ຳຮຽນທຳມະຄຳສອນ. ແຕ່ບາງເທື່ອນະ ເຂົາຄິດວ່າເຮົາໄປດ່າເຂົາ ໄອ້ເຮົາເທດທຳມະຄຳສອນໃຫ້ຟັງ ແບບນີ້ກໍຍັງມີນະເນາະ. ຄັນຊັ້ນກໍບໍ່ຈຳເປັນຕ້ອງເວົ້າເຖິງສິ່ງທີ່ມັນຍິ່ງກວ່າຫັ້ນເນາະ. ທີນີ້ເຮົາກໍຕ້ອງມາເບິ່ງບາດນີ້ ເຮົາຕ້ອງມາເບິ່ງວ່າເປັນຫຍັງເຮົາຄືເຮັດບຸນກັບຄົນບໍ່ຂຶ້ນ ຄືຕາມທີ່ໂຍມເວົ້າມາ. ໜຶ່ງ ຄົນທີ່ເຮົາເຮັດດີນຳນັ້ນ ເຂົາເປັນຄົນທີ່ບໍ່ກະຕັນຍູຮູ້ຄຸນຄົນ. ອັນນີ້ເດີ ອັນທີໜຶ່ງເດີ ບໍ່ແມ່ນຍ້ອນເຮົາເອງ ຍ້ອນເຂົາ. ຄົນທີ່ບໍ່ກະຕັນຍູຮູ້ຄຸນຄົນນີ້ ເຈົ້າຈະເຮັດດີກັບເຂົາປານໃດກໍຕາມ ເຂົາຈະບໍ່ເຫັນຄຸນງາມຄວາມດີຂອງເຈົ້າ. ພະຜູ້ມີພະພາກເຈົ້າຕັດພຸດທະພົດບົດໜຶ່ງເອົາໄວ້ວ່າ ອະກະຕັນຍຸດສະໂປສັດສະ ນິດຈັງວິວະລະທັດສິໂນ ສັບພັນເຈປະທະວິງທັດຊາ ເນວະນັງອະພິລາທະເຍ. ເຖິງແມ່ນວ່າເຮົາຈະໃຫ້ຊັບສົມບັດເໝິດແຜ່ນດິນນີ້ແກ່ຄົນພານຜູ້ອະກະຕັນຍູ ຜູ້ມີປົກກະຕິສອດສ່ອງເບິ່ງແຕ່ຂໍ້ຜິດພາດຂອງຜູ້ອື່ນ ກໍບໍ່ສາມາດເຮັດໃຫ້ຄົນພານຜູ້ອະກະຕັນຍູນັ້ນຍິນດີພໍໃຈໄດ້ດອກ. ພະພຸດທະເຈົ້າຕັດແບບນີ້. ພະອົງບອກວ່າ ຢ່າວ່າແຕ່ເຈົ້າເຮັດດີຕໍ່ເຂົາດ້າມເລັກດ້າມໜ້ອຍເລີຍ, ເຖິງເຈົ້າຈະເອົາຊັບສົມບັດໝົດແຜ່ນດິນນີ້ໄປມອບໃຫ້ເຂົາ, ແຕ່ເຂົາດັນເປັນຄົນອະກະຕັນຍູ, ເຂົາເປັນຄົນມັກເບິ່ງແຕ່ຂໍ້ຜິດພາດຂອງຜູ້ອື່ນ, ເຈົ້າກໍບໍ່ເຮັດໃຫ້ເຂົາພໍໃຈໄດ້. ເຈົ້າເຮັດດີຕໍ່ເຂົາ 100 ຄັ້ງ, ເຂົາຈະໄປເບິ່ງແຕ່ຄວາມຜິດພາດເຈົ້າຄັ້ງດຽວທີ່ເຈົ້າເຮັດ. ເຮັດດີມາ 100 ຄັ້ງກັບເຂົາ ເໝືອນກັບບໍ່ໄດ້ເຮັດເລີຍ. ເຂົາຈະເຫັນແຕ່ຕອນທີ່ບໍ່ດີນະເນາະ. ອັນນີ້ສຳຄັນຢູ່ເດີ ອັນນີ້ເດີ. ບໍ່ວ່າແຕ່ເຮົາ ບໍ່ວ່າແຕ່ເຂົາເນາະ, ມັນເປັນໄດ້ໝົດທັງນັ້ນແຫຼະຍາດໂຍມເອີຍ ອັນເລື່ອງພວກນີ້ເນາະ. ໜ້າຈະຟັງເຂົ້າໃຈເນາະ ຂໍ້ທີແລກເນາະ. ຂໍ້ທີສອງບາດນີ້ ເປັນຍ້ອນໂຕເຮົາເອງ. ໂຕເຮົາເອງແນວໃດລະ? ໂຕເຮົາເອງນີ້ນະ ເຄີຍເຮັດຄວາມຊົ່ວມາໃນອະດີດ. ຄວາມຊົ່ວແບບໃດ? ເຄີຍປະພຶດຜິດສິນຂໍ້ສາມມາ. ຄັນເຈົ້າປະພຶດຜິດສິນຂໍ້ສາມມານີ້ນະ ມັນຈະເປັນເຫດເປັນປັດໄຈໃຫ້ເຈົ້ານີ້ນະ ເຮັດດີກັບຄົນບໍ່ຂຶ້ນ. ຍ້ອນຫຍັງ? ເພາະວ່າໂທດຂອງສິນຂໍ້ສາມນີ້ ພະພຸດທະເຈົ້າບອກວ່າ ພິກຂຸທັງຫຼາຍ ກາເມສຸມິດສາຈານ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງກາເມສຸມິດສາຈານ ຍ່ອມເຮັດບຸກຄົນນັ້ນຜູ້ເປັນມະນຸດໃຫ້ເປັນຜູ້ມີສັດຕູຫຼາຍ. ໃຜກະຊັງ, ເຮັດດີປານໃດເຂົາກະຊັງ, ເຮັດແມ່ນປານໃດເຂົາກະຊັງ. ບໍ່ຈຳເປັນຕ້ອງເວົ້າເຖິງເຮັດບໍ່ດີ, ຂະໜາດເຮັດດີປານໃດເຂົາກໍຍັງຊັງ. ເຄີຍມີອຸບາສິການາງໜຶ່ງ ຊື່ວ່າອິສິທາສີ. ນາງອິສິທາສີຄົນນີ້ນີ້ນະ ເປັນລູກຂອງເສດຖີໃຫຍ່. ພໍອາຍຸໄດ້ 16 ປີ ເຂົາກໍໃຫ້ແຕ່ງການແຕ່ງງານ. ພໍແຕ່ງການແຕ່ງງານໄປກັບສາມີໄດ້ບໍ່ຮອດ 2 ເດືອນ, ເຮັດດີໆກັບສາມີນະ ປານຄົນໃຊ້ຮັບໃຊ້ເຈົ້ານາຍເຮັດກັບສາມີນີ້, ພໍ່ຜົວແມ່ຜົວນີ້ຮັກຮັກ. ແຕ່ປາກົດວ່າຜົວຊັງ, ຈັ່ງໃດກໍຕ້ອງເລີກລາກັນເຮົານີ້ນະ. ຖາມວ່າເປັນຫຍັງ? ດີໂພດ. ພໍ່ຜົວແມ່ຜົວມາຂໍຮ້ອງກໍບໍ່ເອົາ, ຂ້ອຍຊິປະ ຂ້ອຍຊິຮ້າງ, ຈຳເປັນໄດ້ປະໄດ້ຮ້າງ. ພໍ່ກໍໄປແຕ່ງໃຫ້ໃໝ່, ໃຫ້ໄປຢູ່ກັບຜົວໃໝ່ທີ່ຊັບສົມບັດໜ້ອຍກວ່າຕົວເອງໜ້ອຍໜຶ່ງ. ໄປຢູ່ນຳກັນບໍ່ຮອດເດືອນອີກແລ້ວ, ອັນນີ້ກໍໄດ້ ເຮັດດີໆ ຜົວກໍຊັງ, ຕ້ອງໄດ້ປະຮ້າງກັນອີກ. ໄປຜູ້ທີສາມອີກ, ເອົາຂໍທານມາເປັນລູກເຂີຍບາດນີ້. ຂໍທານກໍໜ້າຕາດີຫັ້ນນະ. ພໍເອົາຂໍທານມາເປັນລູກເຂີຍ, ຂໍທານຢູ່ໄດ້ເຄິ່ງເດືອນ, ໂອ້ຍ ຢູ່ນຳບໍ່ໄດ້ແລ້ວ ຈັ່ງໃດກໍປະ ຈັ່ງໃດກໍຮ້າງ ຂ້ອຍຢູ່ນຳບໍ່ໄດ້ນາງອັນນີ້ນະ. ເປັນຫຍັງລະ? ບໍ່ດີບ່ອນໃດ? ດີໝົດ ແຕ່ຂ້ອຍຢູ່ນຳບໍ່ໄດ້. ສຸດທ້າຍ ຜົວສາມຄົນປະຮ້າງໝົດ ເຂົາຊັງ. ລາວກໍເລີຍໄປຂໍພໍ່ລາວອອກບວດ. ພໍອອກບວດປຶບ ໄດ້ 7 ມື້ ບັນລຸເປັນພະອະລະຫັນ. ໄດ້ວິຊາສາມ ລະລຶກຊາດຫົນຫຼັງໄດ້ ຄິດໄດ້ ລະລຶກໄດ້ ໂອ້ຍ ຂ້ອຍເຄີຍເປັນນາຍຊ່າງທອງ ເປັນລູກຂອງຊ່າງທອງ ຫຼໍ່ເຫຼົາ ແຕ່ວ່າໄປມີຊູ້ກັບພັນລະຍາຂອງຜູ້ອື່ນ ເລີຍເປັນເຫດໃຫ້ຕົກນະລົກໝົກໄໝ້ກ່ອນ. ພົ້ນຈາກນະລົກແລ້ວກໍມາເປັນງົວແດ່ ມາເປັນລິງແດ່ ມາເປັນແບ້ແດ່ ຖືກເຂົາຕອນ ຖືກເຂົາກັດລູກອັນທະ ລູກອັນທະນີ້ເນົ່າເປື່ອຍ ຕາຍ. ເກີດມາເປັນກະເທີຍ ອາຍຸໄດ້ 30 ປີກໍຕາຍ. ເກີດມາເປັນຜູ້ຍິງກໍເປັນ ເອີ້ນວ່າເປັນຄົນຂາຍໂຕເນາະ. ເກີດມາເປັນຄົນທຳມະດາທົ່ວໄປແລ້ວເດ້ນີ້ນະ ກໍຍັງໄດ້ຖືກເຂົາຂາຍອີກ ໄປຢູ່ກັບສາມີທີ່ເຂົາມີເມຍຢູ່ແລ້ວ ບັດນີ້ເປັນເມຍນ້ອຍເຂົາ ເປັນເມຍຜູ້ທີສອງ ກໍໄປຍຸແຍ່ໃຫ້ເຂົາຜິດພ້ອງຕ້ອງຖຽງກັນອີກ. ມາພົບສຸດທ້າຍນີ້ ຜູ້ໃດກໍຊັງລາວ ຮັກກັບສາມີປານໃດ ເຂົາກະແຕກກະແຍກກະບາດກະໝາງກັນ. ເບິ່ງດູນີ້ ເບິ່ງດູນີ້ ໂທດຂອງມັນເນາະ. ເພາະສະນັ້ນເນາະ ມັນມີໂທດຫຼາຍເດີ ອະກຸສົນນີ້ນະ ອະກຸສົນເນາະ. ເພາະສະນັ້ນກໍຕອບໃຫ້ເພິ່ນວ່າ ທີ່ເຮົາເຮັດດີກັບຄົນບໍ່ຂຶ້ນນີ້ ມີເຫດຢູ່ສອງຢ່າງ ໜຶ່ງຍ້ອນເຂົາ ສອງຍ້ອນເຮົາ. ຍ້ອນເຂົາ ຍ້ອນເຂົາຫຍັງ? ຍ້ອນເຂົາເປັນຄົນອະກະຕັນຍູເປັນປົກກະຕິ ເຂົາເປັນຄົນທີ່ເປັນອັນທະພານ ບໍ່ຄ່ອຍຮູ້ບຸນຮູ້ຄຸນຂອງຄົນອື່ນ. ເຮົາໄປເຮັດດີກັບຄົນແບບນັ້ນ ເຂົາກໍບໍ່ເຫັນຄຸນງາມຄວາມດີຂອງເຮົາ. ສອງ ບາດນີ້ ເຮົາເຮັດບາບອະກຸສົນຂໍ້ອະທິນນາທານມາ ເຮັດບາບອະກຸສົນຂໍ້ສໍ່ສຽດຄົນອື່ນໃຫ້ແຕກໃຫ້ແຍກໃຫ້ບາດໃຫ້ໝາງກັນມາ. ມາປັດຈຸບັນນີ້ເຮົາກໍເລີຍເປັນແບບນີ້. ເອົາລະເນາະ ມື້ນີ້ຮູ້ສຶກເຈັບຄໍ ກະມາສົນທະນາທຳນຳປະມານຊົ່ວໂມງໜຶ່ງໂດຍປະມານ. ຄຳຖາມໃດທີ່ເລື່ອນໄວໂພດ ອ່ານບໍ່ທັນ ກະຕ້ອງຂໍອະໄພມາ ນະ ໂອກາດນີ້ນຳເນາະ. ໂຕໃດທີ່ບໍ່ທັນໄດ້ຕອບໃຫ້ ກະຂໍຍົກຍອດໄປເປັນມື້ໃໝ່. ໂຕໃດທີ່ຕອບໄປແລ້ວຍັງບໍ່ຊັດເຈນ ກະຖາມເຂົ້າມາອີກນະ. ມື້ນີ້ອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດ ຫາກວ່າກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກະຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທ່ານທັງຫຼາຍໄດ້ເຮັດແລ້ວ ອາດຕະມາກະສາທຸການນຳທຸກຄົນທຸກທ່ານ. ບຸນໃດກຸສົນໃດທີ່ອາດຕະມາພາບເອງໄດ້ອົບຮົມບົ່ມນິໄສມາດີແລ້ວ ກະຂໍແບ່ງບຸນທັງໝົດນັ້ນໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກະຂໍໃຫ້ບຸນກຸສົນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກະຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນເທີ້ນ.